ການຕຽມພ້ອມຊ້ອມພໍ ອັນເປັນປົກກະຕິຈິດຂອງຜູ້ຈະເລີນ ການຕຽມພ້ອມຊ້ອມພໍ ເປັນວິໄສຂອງຜູ້ຈະເລີນ. ຢ່າວ່າບໍ່ພ້ອມ. ອະໄລຄືໄມ່ພ້ອມ? ສະແດງວ່າອະໄລ? ສະແດງວ່າເຮົາໄມ່ຝຶກ ໄມ່ສຶກສາ ໄມ່ຮຽນຮູ້ ມັນເລີຍໄມ່ພ້ອມ. ຖ້າຄົນຝຶກ ສຶກສາ ຮຽນຮູ້ ມັນກໍພ້ອມຕະຫຼອດນັ້ນແຫຼະ. ວິທີການມີເຍອະແຍະ ຢູ່ທີ່ພວກເຮົາຈະສະຫຼາດຫຼືໄມ່ເທົ່ານັ້ນນະ. ຄົນບໍ່ສະຫຼາດ ຄົນບໍ່ມີປັນຍາ ຄືຄົນບໍ່ຝຶກ ບໍ່ສຶກສາ ບໍ່ຮຽນຮູ້. ຄັນຝຶກ ສຶກສາ ຮຽນຮູ້ນີ້ ມັນບໍ່ມີຄຳວ່າບໍ່ພ້ອມ. ບັນດິດນັກປາດເຂົາຢູ່ທີ່ໄຫນເຂົາກໍສະຫຼາດນະ. ຄົນອ່ານໜັງສືອອກຢູ່ໃສກໍອ່ານອອກນະ. ຄົນເປັນຢູ່ໃສກໍເປັນນະ. ເກີດຈາກອະໄລ? ກໍເກີດຈາກການຝຶກ ຈາກການສຶກສາ ຈາກການຮຽນຮູ້ຕົງນີ້ແຫຼະ ໄມ່ໃຊ່ຢ່າງອື່ນ. ນັ້ນຈຶ່ງເປັນຄວາມຈຳເປັນເລັ່ງດ່ວນທີ່ພວກເຮົາຈະຕ້ອງຝຶກຝົນ ອົບຮົມ ພັດທະນາ ຮຽນຮູ້ເຈົ້າຂອງ ໃຫ້ຊີວິດນີ້ເປັນຊີວິດແຫ່ງການສຶກສາ ເປັນຊີວິດແຫ່ງການຮຽນຮູ້ ເພາະມັນເປັນເລື່ອງດຽວກັນ. ຫຼວງພໍ່ເປັນຜູ້ໜຶ່ງແຫຼະ ພະຍາຍາມທຳການວິໄຈສິ່ງເຫຼົ່ານີ້ ເລື່ອງເຫຼົ່ານີ້. ແຕ່ກ່ອນເຮົາໄມ່ເຂົ້າໃຈ ກໍໄມ່ສາມາດທີ່ຈະປະມວນໄດ້ອະໄລໄດ້ ມັນເລີຍແຍກ ແຕກສານສ້ານກະເຊັນໄປ. ແຕ່ພໍເຮົາມາຈັບຫຼັກ ມາເຂົ້າໃຈຄວາມຈິງຕົວນີ້ຂຶ້ນມາ ໂອ້ ມັນເປັນເລື່ອງຊີວິດນີ້ ເປັນເລື່ອງຂອງເຮົາເອງ ໄມ່ໃຊ່ເລື່ອງຄົນອື່ນສິ່ງອື່ນ. ເຮົາມາຮຽນຮູ້ ມາສຶກສາ ມາຝຶກຝົນອົບຮົມພັດທະນາຊີວິດນີ້ ນັ້ນແຫຼະຄືໜ້າທີ່ໂດຍຕົງ ໜ້າທີ່ຂອງຊີວິດ. ແຕ່ທຸກວັນນີ້ເນຍ ພວກເຮົາມາທຳໜ້າທີ່ອື່ນ ໄປຫຍຸ້ງວຸ່ນວາຍກັບເລື່ອງອື່ນ ຈົນກະທັ່ງໄມ່ຮູ້ຈັກເຈົ້າຂອງນະ. ຄົນບໍ່ຮູ້ເມື່ອເຈົ້າຂອງ ບໍ່ຮູ້ຈັກເຈົ້າຂອງນີ້ ມັນກໍໃຊ້ບໍ່ໄດ້. ອັນໝູ່ເຮົາໄປນຳຫາແຕ່ເຂົາຢູ່ນະ ແມ່ນບໍ່ ແມ່ໃຫຍ່ເບິ່ມ? ໄປນຳຫາແຕ່ເຂົາ ໄປນຳແຕ່ເຂົານະ. ໂອ້ຍ ຈົນພາກັນເປັນບ້າຄົນ. ມັນທຸລະອີ່ຫຍັງ? ມຶງຊິສຸກຊິທຸກກໍເລື່ອງຂອງມຶງຕົວະ. ມັນໄປເສືອກເຂົາຫຍັງ? ໄປວຸ່ນວາຍເຂົາເຮັດຫຍັງ? ເຂົາສຸກກໍສຸກຂອງເຂົາພຸ້ນຕົວະເນາະ, ເຂົາທຸກກໍທຸກຂອງເຂົາພຸ້ນລະ. ເພາະວ່າໃດ? ເພາະເຂົາສ້າງເຫດແຫ່ງຄວາມສຸກ, ສ້າງເຫດຂອງຄວາມທຸກ, ເຂົາເຖິງສຸກເຖິງທຸກ. ໄອ້ເຈົ້າຂອງບໍ່ຮູ້ເລື່ອງນຳເຂົາ ບັດໄປຫາຫຍຸ້ງວຸ່ນວາຍນຳເຂົາ ຈົນສຸກຈົນທຸກກັບເຂົາ. ນີ້ແຫຼະ ມັນເລີຍເສຍເວລາຫຼາຍ ວຸ່ນວາຍ. ນັ້ນການສຶກສາຮຽນຮູ້ຈິງໆ ຊີວິດຈິງໆ ນີ້ນະ ມັນຕ້ອງກັບມາ ກັບມາທີ່ຈຸດເລີ່ມຕົ້ນ. ນີ້ພວກເຮົາຟັງຕົວນີ້ເອົາໄວ້ນະ, ຕ້ອງກັບມາສູ່ຈຸດເລີ່ມຕົ້ນເຫັນເຈົ້າຂອງນະ. ເພາະເມື່ອໃດກໍຕາມທີ່ອາການຂອງຈິດເຮົາກຳກະວົນກະວາຍ ວຸ່ນວາຍ ເດືອດຮ້ອນ ທຸກທົນທໍລະມານ, ນັ້ນສະແດງວ່າມັນໄຫຼໄປສູ່ສິ່ງອື່ນ ຄົນອື່ນແລ້ວ. ມັນໄປຫາເລື່ອງເຂົາ. ຄົນໄປຫາເລື່ອງຄົນນີ້ ມັນບໍ່ທຸກໃຫ້ມັນຮູ້ໄປຕິລະ ແມ່ນບໍ່? ມັນຄືຢູ່ຊື່ໆບໍ່ເປັນ. ໂອ້ຍ ບັກຫ່າແນວຊັ້ນ ເອົາແລ້ວ ໄດ້ເລື່ອງໂລດແລ້ວ. ເຫັນບໍ່? ໄດ້ເລື່ອງໂລດແລ້ວ. ເຮົາກໍຫາເລື່ອງຄົນ ມັນກໍຈະໄດ້ເລື່ອງຕົວະ ແມ່ນບໍ່? ຄັນຢູ່ປົກກະຕິທຳມະດາ ເປັນຈັ່ງໃດບາດນີ້? ໂອ້ຍ ມັນຊິມີຫຍັງ? ມັນກໍເປັນສຸກເນາະ ສຳບາຍແຫຼະ. ອັນນີ້ໄປຫາເລື່ອງເຂົາເນາະ ວ່າເຂົາຊິຈົ່ງເຈົ້າບໍ່? ຮະ? ໄອ້ທຳນຽມ ທຳມະຊາດຂອງໂລກເຂົາເປັນຊັ້ນ ຕີເຂົາກໍຕີຄືນແຫຼະເນາະ ດ່າເຂົາກໍດ່າຄືນແຫຼະ ແມ່ນບໍ່? ຊັງເຂົາກໍຊັງຄືນຕົວະ. ມັນມີສ່ຳນັ້ນໂລກນີ້ ແຕ່ໝູ່ເຮົາບັດບໍ່ຮູ້ເລື່ອງຮູ້ລາວ ຈອມປອດຈອມແປດວ່າເຈົ້າຂອງເປັນຈັ່ງຊັ້ນ ເຈົ້າຂອງເປັນທຸກຈັ່ງຊັ້ນ ທຸກຈັ່ງຊີ້ ຍາກຈັ່ງຊັ້ນ ຍາກຈັ່ງຊີ້ ມັນຈົ່ມຫາສະແຕກຫຍັງນະ? ຈົ່ມຫາຫຍັງ? ກໍໝູ່ເຈົ້າໄປຫາເລື່ອງເຂົາກ່ອນ ເຫັນບໍ່? ໄປຫາເລື່ອງເຂົາກ່ອນ ເຂົາກໍ ໂອ້ຍ ເຂົາບໍ່ຂ້າກໍບຸນຫົວລະຕົວະ ແມ່ນບໍ່? ມັນໄປຈົ່ມໃຫ້ກັນຢູ່ຫັ້ນນີ້ ນີ້ແຫຼະຄົນມັນບໍ່ຮູ້ເລື່ອງນະ ຈັ່ງວ່າ ຄັນມັນຮູ້ເລື່ອງ ໂອ້ຍ ມັນກໍເຂົ້າໃຈທັນທີ ເຊົາຕົວະເນາະ ຢຸດບໍ່? ກັບມາຫາເຈົ້າຂອງບັດນີ້ບໍ່? ກັບມາຕົງຈຸດເລີ່ມຕົ້ນນະ. ເຮົາເລີ່ມຕົ້ນທີ່ໄຫນ? ເອົ້າ ຄວາມເປັນຄົນ ຄວາມເປັນມະນຸດ ບຸກຄົນຜູ້ໄຮ້ອະໄລ ໄຮ້ສຸກໄຮ້ທຸກນີ້ ເປັນກາງນະ ກັບມານີ້ນະ ເຖິງຄ່ອຍໄປຕໍ່. ອັນນີ້ມີແຕ່ໄຫຼ ໄຫຼ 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 ໄຫຼລວງ ມີແຕ່ຫຼົງ ຫຼົງໄຫຼ ໄຫຼຫຼົງ ໄປສູ່ທີ່ຕ່ຳ. ທຳມະຊາດຂອງໜັກມັນເປັນงั้ນ. ຂອງໜັກນະ ມັນຈະໄປລວມຕົວກັນ ແລ້ວກໍກາຍເປັນອະໄລ? ກາຍເປັນອາສະວະ ໝັກໝົມ ຈົມປລັກຢູ່ນັ້ນແຫຼະ. ມັນຍັງໄຄຢູ່ເດ້ ດົນໄປມັນເປັນຂີ້ຕົມ ເປັນນັ້ນເປັນນີ້ ມັນພໍໄດ້ດອກບົວມັນເກີດຂຶ້ນໄດ້ ມັນເປັນພື້ນໃຫ້ເຂົາ. ອັນໝູ່ເຮົາຊິເຮັດເປັນປານນັ້ນບໍ່? ແມ່ນບໍ່ລະ? ຄັນບໍ່ເຂົ້າໃຈ ມັນບໍ່ມີທາງດອກ ມັນຊິເປັນ. ມັນບໍ່ເຂົ້າໃຈດອກ ມັນບໍ່ຮູ້ເລື່ອງປານນັ້ນ. ປ່ອຍປະລະເລີຍ ໄປໆມາກໍກາຍເປັນຂອງຖິ້ມ ກາຍເປັນຊາກ. ໄອ້ຕົວສານທີ່ມັນເກີດປຸຍ ເກີດອິນຊີ ເກີດອະໄລຕ່າງໆ ນັ້ນນະ ມັນເປັນຕົວເຊື້ອ ມັນບໍ່ໃຊ່ຕົວຊາກນະ. ໄອ້ຊາກກາກນີ້ເຂົາເອົາຖິ້ມເດ້ ເຫັນບໍ່? ແນວເຂົາຖິ້ມເດ້ນັ້ນນະ. ເຂົາກັ່ນເອົາສະເພາະຫົວເຊື້ອມັນ. ແມ່ນແນວອື່ນຄືໝູ່ເຮົາມາກັ່ນເຈົ້າຂອງນີ້ລະ. ເອົາຫຍັງມາກັ່ນ? ເອົາສີນມາກັ່ນ ເອົາສະມາທິນີ້ມາກັ່ນ ເອົາປັນຍາມາກັ່ນ. ກໍເອົາຂອງຫຍາບໆນັ້ນລະມາກັ່ນໃຫ້ມັນຂອງລະອຽດ. ພະເດດພະຄຸນຫຼວງປູ່ໃຫຍ່ທ່ານຕ້ອງພູດໄງ ເໝືອນກັບບົ່ມກ້ວຍ ເໝືອນກັບບົ່ມອະໄລ ເໝືອນກັບເຜົາຖ່ານ ເໝືອນກັບກັ່ນເຫຼົ້າ. ເຄີຍເຫັນຢູ່ຕົວະ ເຂົາຕົ້ມເຫຼົ້າເວີຍ ແມ່ນບໍ່? ສະໄໝຫຼວງພໍ່ເປັນເດັກນ້ອຍ ກໍຕາມພາສາເດັກນ້ອຍ ໄປຫາຍິງກັບປອມ ໄປຫາຍິງນັ້ນນີ້ ໄປບັດໄປພໍ້ເຂົາເຈົ້າຕົ້ມເຫຼົ້າ ເຈົ້າຂອງໄປໃສບາດ ເດັກນ້ອຍມັນກໍຢາກຮູ້ຢາກເຫັນແມ່ນບໍ່? ນີ້ມັນຄືຈັ່ງກິ່ນຫອມໆ ເວີຍ ເຂົາເຈົ້າຕົ້ມເຫຼົ້າຫັ້ນນະ ເຈົ້າຂອງເຂົາເຈົ້າໄປທຸລະ ເຂົາເຈົ້າໄດ້ຕົ້ມເຫຼົ້າ ມັນຈະມີກັ່ນ ມັນຈະມີສາຍເຂົາເຈົ້າອອກມາ ກໍຕົງໃສ່ຂວດໃສ່ຖັງໃສ່ອັນນັ້ນປັບ ຫ້ວຍ ເບິ່ງກັນນະ ມັນເປັນຈັ່ງໃດ ຄືກິ່ນແຕະດັງແທ້ ກໍໄປຊີມເບິ່ງ ອ້າວ ໂຫ ບາດຈວດເລີຍ ບາດຄໍ ເອະ ມັນເປັນຈັ່ງໃດແປກໆ ມັນຟ້ຽນໆ ບໍ່ເຄີຍຮູ້ຈັກແນວນີ້ ບໍ່ຊັດເຈນ ເອົາອີກບວກໜຶ່ງ ຫ້ວຍ ບັກໜຶ່ງ ບັກສອງ ກັບບັກສາມຕົວະເນາະ ເປັນໃດບາດນີ້ ຝາປີ້ນ ມະຫາໂຍຍ ເຄີຍຝາປີ້ນບໍ່ໂຍ? ໝົດໝູ່ນີ້ ຕີລັງກາໄປຕີລັງກາມາ ນອນບໍ່ເຄີຍເນາະ. ໂອ້ ມັນແຮງເດ້ເຫຼົ້າ. ເຈົ້າເອີ້ນເຫຼົ້າຫຍັງ? ຮະ? ເຫຼົ້າເດັດບໍ່? ໂອ້ ແນ່ນອນ ແນ່ນອນ. ພຸ້ນໄປນັ່ງເກົ້າອີ້ໄປຍັງຍາຍ. ໄປນັ່ງເກົ້າອີ້ ເອົາເກົ້າອີ້ມາໃຫ້ລາວນະ ອີນ້ອຍກໍໄດ້. ມັນນັ່ງບໍ່ສະດວກ. ນັ້ນນະ ນັ່ງຕາກແດດນັ້ນນະ ຖືກແລ້ວ. ໂອ້ຍ ຍົກມືເອົາຊື່ໆກໍໄດ້ດອກ ອັນຊິໄຫວ້ກໍໄດ້. ເອົາເກົ້າອີ້ມາ ມັນນັ່ງໄດ້. ຢ່າໄປທໍລະມານກັນປານນັ້ນ. ຮູ້ຈັກເຈົ້າຂອງໄດ້ໄໝ ຜູ້ປ່ວຍ? ຢ້ານເຂົາວ່າປ່ວຍບໍ່ດຽວນີ້? ໄປນັ່ງເກົ້າອີ້ນັ້ນ. ເຂົາໃຫ້ລາງວັນມາເປັນໄມ້ກະເທົ້າຕິ. ນັ້ນແຫຼະ. ນີ້ ໃຫ້ນັ່ງເກົ້າອີ້ ເພິ່ນໄປນັ່ງຂ້າງຫຼັງເກົ້າອີ້ ນັ່ງຂ້າງເລີຍ. ເອົາ ມັນບໍ່ເຈັບ ມັນບໍ່ເຈັບໃຈເວີຍ ບໍ່ສຸດໃຈ. ນັ້ນ ຜູ້ເຖົ້າໂບລານເປັນຊີ້ລະ. ເຫັນບໍ່? ປີ້ນທ້ອງປີ້ນໄສ້ຕິ ບາດນີ້ຟ້າມືດມົວດິນ. ວ່າ ມຶງຈື່ບໍ່ບາດນີ້? ມັນໄປໃຜໄປມັນກໍໄດ້ ຊິໄປຈັ່ງໃດ ມັນໄປບໍ່ໄດ້ ມັນຄ້ານເອົາຕິບາດນີ້. ມັນກໍນອນຕິບາດນີ້. ໂອ້ຍ ຄິດເບິ່ງຈາກທ່ຽງໄປຮອດບ່າຍ 3 ບ່າຍ 4 ມັນຮູ້ເມື່ອຂຶ້ນມາ. ເອົ້າ ເປັນນຳບໍ່ ຮາກແຕກຮາກແຕນ ມຶງຈື່ບໍ່? ມັນເປັນໃດ? ມຶງຢາກຮູ້ຫຼາຍ ຢາກເຫັນຫຼາຍ ຢາກທົດລອງ. ນຳປະສົບການມັນສອນ. ແຕ່ທີ່ພູດນັ້ນນະນີ້ ຄືໄອ້ຕົວກັ່ນໂຕນີ້ນະ ໂອ້ ມັນກັ່ນເອົາຫົວມັນ ນີ້ ກັ່ນເອົາຫົວມັນ ບໍ່ແມ່ນແນວອື່ນນີ້ ກັ່ນນັ້ນນະ ໃຫ້ມັນເບົາຂຶ້ນ ເບົາຂຶ້ນເລື້ອຍໆ ເລື້ອຍໆ. ແຕ່ວ່າຕົງກັນຂ້າມ ສິ່ງເຫຼົ່ານີ້ ໄອ້ຫົວເຊື້ອນີ້ມັນໜັກ. ສັງເກດເບິ່ງແດ່ ເຂົ້າປາກກໍໜັກປາກ ເຂົ້າດັງກໍໜັກດັງ ເຂົ້າຫົວກໍໜັກຫົວ ເຂົ້າທ້ອງເຂົ້າໄສ້ກໍໜັກທ້ອງໜັກໄສ້ ເຫັນບໍ່? ເຫັນບໍ່? ຄັນບໍ່ໜັກມັນຊິຮາກແຕກຮາກແຕນບໍ່? ມັນໄປຕຳໜ້າຕຳຫຼັງຕຳນັ້ນຕຳນີ້ ຈົນຈິດວິປະລາດວິປະລິດໄປໝົດຕະຫຼອດ. ນີ້ເຫັນບໍ່? ຄົນມັນບໍ່ຮູ້ເລື່ອງ ມັກເອົາເຂົ້າປາກ ເອົາເຊື້ອລາຍ ເອົາພິດເຂົ້າໄປ ມັນກໍກາຍເປັນແນວອື່ນ. ມັນບໍ່ມີສະຕິສະຕັງ ມັນເປັນຕົວໄປທຳລາຍສະຕິ ໄປທຳລາຍລະບົບ. ໂອ້ ບໍ່ແມ່ນຂ້ອຍ ຫຼວງພໍ່ເຄີຍຖືກວາງຢານັ້ນແຫຼະ ຕີລັງກາກັນ ໄປທົ່ວທີບທົ່ວແດນ. ຫ້ວຍ ມັນເປັນແນວນີ້ ເຖົ້າມາແລ້ວ ພໍ່ໃຫຍ່ຊຽນເອີຍ ເປັນໃດບັດນີ້? ຢ້ານລະເງີະລະງະຢູ່ນີ້. ມັນແມ່ນຂອງຂ້ອຍ ມັນແມ່ນຂອງຫຼິ້ນໃນແນວໝູ່ນີ້. ເກີດຈາກຫຍັງ? ເຮົາກໍບໍ່ໄດ້ໂທດໃຜດອກ ມັນເປັນວິບາກ ເປັນວິບາກ ວິບາກຈາກການທີ່ເຮົາສ້າງເຫດເອົາໄວ້. ຍາຍຈຳປີ ຍາຍຫຍັງ ມາຢູ່ນຳເຮົາ ຍາຍຈ້ຳເນາະ ເອີ້ນເນາະ ຍາຍຈ້ຳປີນະ ມາຢູ່ນຳເຮົານະ. ວິບາກຂອງລາວນີ້ເປັນໄປທົ່ວທີບທົ່ວແດນເລີຍເດ້. ວິບາກຂອງລາວ ວິບາກແບບຮຸນແຮງນີ້ ມັນອອກຜົນ ລາວຊິຄຸມເຈົ້າຂອງບໍ່ໄດ້ຈັກຢ່າງເລີຍ. ລາວຄຸມເຈົ້າຂອງບໍ່ໄດ້. ນີ້ຜົນຈາກການສ້າງມິດສາທິດຖິໃຫ້ແກ່ຕົວ. ລາວໄປຖືເອົາໝົດ ຖືເອົາຈ້ຳ ຖືເອົາຜີພໍ່ ຜີແມ່ ຜີບັນພະບຸລຸດ ຜີນັ້ນ ຜີນີ້ ຜີໄທ້ ຜີແຖນ ຜີນັ້ນ ສັງມາປີ ບາດນີ້ ເປັນແມ່ມົດ. ເອະ ຄັນເປັນແມ່ມົດນີ້ ອັນຊ່ວຍບໍ່ເປັນເນາະ ລາວບໍ່ເປັນແມ່ມົດນີ້ ເປັນແຕ່ຂະເໝນເບິ່ງ. ຮະ? ກະແຖນກັບແມ່ມົດກໍຄົນລະອັນເນາະ. ແຕ່ຊຸມໝູ່ເຈົ້ານີ້ເປັນພໍ່ມົດໝໍຜີຜູ້ຊາຍ ອັນແມ່ຍິງກໍເປັນແມ່ມົດ. ແມ່ມຶງ ຊຸມຂີ້ຕາດໂຕນີ້. ພາກັນຍ້ອງກັນເສີຍເດ້ນີ້ ພໍໃຈຍິນດີຫຼາຍເດ້. ຄືວ່າເປັນຊັ້ນພໍ່ໃຫຍ່? ບໍ່ຮູ້ຈັກແມ່ມົດ ພໍ່ມົດໝໍຜີພຸ້ນ. ໂອ້ ເປັນໝໍດີໆ ບໍ່ເປັນ ໄປເປັນໝໍຜີ. ເບິ່ງຕິລະ ເອີຍ ມື້ນັ້ນພາກັນຊົງໄວ້ ຮັກສາໄວ້ວ່າຊັ້ນ ຢ້ານມັນເຫ່ຍ ຢ້ານມັນໝົດ ຢ້ານບໍ່ໄດ້ເປັນລູກຜີລູກຫ່າ ເຫັນບໍ່ ພໍ່ໃຫຍ່ຊຽນ? ນີ້ລະບໍ່ຮູ້ເລື່ອງກັນ. ຍາຍທີ່ລາວເປັນ ໂອ້ ຫຼວງພໍ່ມາສັງເກດເບິ່ງ ເປັນໝົດ ໝົດໝູ່ບາດນີ້ ໝົດເຮືອນບາດ ພີ່ນ້ອງປ້ອງປາຍ ລູກເຕົ້າເຫຼົ່າຫຼານ ເປັນຕິດເຊື້ອຕິດຫຍັງ. ໂອ້ ມັນປູກຝັງກັນແບບໃດ ມັນເປັນແບບນັ້ນ. ໄປໆມານີ້ ລາວຊິມາເຂົ້າສູ່ທຳນີ້ ມັນບໍ່ຍອມ. ອັນເວົ້າຄືຈັ່ງເວົ້າເປັນທຳນີ້ນີ້ ແຕ່ມັນບໍ່ແມ່ນ ມັນເປັນທຳ ເຂົາເອີ້ນທຳໝາຈອກ. ຄວາມໂບລານເຂົາພາກັນໄປຮຽນວິຊາທຳໝາຈອກ ວິຊາກິນຄວາມຄິດ. ນີ້ ພວກເຈົ້ານີ້ມີເຊື້ອໝົດເລີຍນີ້. ມັນເລີຍເວົ້າບໍ່ຮູ້ເລື່ອງກັນຈັກເທື່ອ. ນີ້ ໃຫ້ເຂົ້າກຳມະຖານໄດ້ເທົ່າໃດພູມ ຈັກມື້? ຫ້າມື້. ແນ່ ຄືບໍ່ຄົບເຈັດມື້? ວ່າໃຫ້ອອກມື້ນີ້ ບັດຫຼອຍອອກກ່ອນມື້ ບໍ່ໄຫວຊັ້ນ. ບໍ່ມີວ່າແນ່ ມັນປວດຫົວ ມັນມຶນຫົວ ມັນຂຶ້ນເຊົາ. ຫ້ວຍ ຫາ ມັນເປັນຈັ່ງໃດ? ພາກັນ ອັນປະຕິບັດນີ້ ມັນບໍ່ແມ່ນເສບຢາບ້າຊັ້ນເດ້ ມັນບໍ່ແມ່ນກິນເຮກິນຊາຊັ້ນເດ້. ເປັນຫຍັງຄືປວດຫົວຕີຂຶ້ນວ່າຊັ້ນວ່າ ມຶນ ຕົກຕ່ຳຕົກສູງວ່າຊັ້ນ. ມັນເປັນຈັ່ງໃດບຸ? ຊິຮາກແຕກຮາກແຕນ ຈັ່ງນັ້ນຈັ່ງນີ້ເດ້. ໂອ້ຍ ແລ້ວພວກເຈົ້າໄປເຮັດຈັ່ງໃດ ມັນຄືເປັນຈັ່ງໃດ? ອັນປະຕິບັດເຂົາຕ້ອງຫຍັງ? ມີປາໂມດ ມີປີຕິ ມີຄວາມສຸກ ມີຄວາມລະງັບ ມີຄວາມເປັນກາງ. ອັນໝູ່ເຈົ້າປະຕິບັດແນວໃດ? ຮະ? ຮາກແຕກຮາກແຕນ ມຶນຕື້ມຶນຕຶບ ອັນນັ້ນອັນນີ້ ລະເງາະລະງະ ຕົກຕ່ຳຕົກສູງວ່າຊັ້ນວ່າ. ເອ ນາງພູມ ເຈົ້າເບິ່ງລູກນ້ອງເຈົ້າຈັ່ງໃດນີ້ ປະຕິບັດ ພາປະຕິບັດຈັ່ງໃດຄືເປັນແນວນີ້? ຮະ? ບໍ່ເປັນ. ຮະ? ຜູ້ອື່ນກໍບໍ່ເປັນ. ຜູ້ອື່ນບໍ່ເປັນ ບໍ່ເປັນໝົດຊຸມໝົດນັ້ນນະ. ຮະ? ອາເມົາ ເປັນນຳເຂົາຢູ່ບໍ່ເຈົ້າ? ຮະ? ໂອ້ຍ ໂອ້ ມັນຮູ້ໃນຄີງນີ້ແຫຼະເພິ່ນວ່າ. ອັນຮູ້ໃນຄີງຈະໄດ້ບໍ່ຮູ້ໃນໃຈເຈົ້າຂອງຊັ້ນເດ້. ປະຕິບັດຈັ່ງໃດເປັນຈັ່ງຊັ້ນ. ໂອ້ຍ ອຸປະສັກ ນີ້ສະແດງວ່າຫຍັງ? ມັນກໍມີບາງຢ່າງນີ້ມັນເກີດຢູ່. ມັນສະແດງອາການຫຼາຍໆສິ່ງຫຼາຍຢ່າງຢູ່ດອກ ແຕ່ມັນກໍຕ້ອງດູເລີຍ. ອັນຢ້ານນີ້ຫຍັງ? ອັນຢ້ານຮູ້ ຫຼື ຢ້ານຕົງເຕງ ຊັ້ນເດ້. ຢ້ານລະເງາະລະງະ ມັນບໍ່ແມ່ນເດີ ມັນຄົນລະອັນ. ອັນນີ້ບໍ່ເຂົ້າໃຈ ເບິ່ງຕິລະ. ມັນຊິບໍ່ມຶນຈັ່ງໃດ ກໍມັນມຶນຕັ້ງແຕ່ບໍ່ທັນໄດ້ເຂົ້າກຳມະຖານ. ໄປທຳທ່ານັ້ນທຳທ່ານີ້ ບໍ່ທັນດົນ ບໍ່ມີນິມິດເກີດຂຶ້ນ. ເອົາ ໂອ້ຍ ນິມິດເພິ່ນວ່າ ເວົ້າຄືຕົວລະ ມັນມັກເວົ້ານຳກັນ ໄອ້ຊຸມປະຕິບັດນີ້ ຈັກມັນແນວໃດ. ອັນບໍ່ຮູ້ຈັກວ່ານິມິດກັບຝັນ ກໍຈັ່ງວ່າ ມັນຊິເປັນບ້າກັບຝັນເຮັດຫຍັງ? ເປັນຫຍັງຈັ່ງວ່າຊັ້ນ? ບໍ່ທັນໄດ້ຫຼັບມັນກໍຝັນພໍແຮງລະ ອັນຫຼັບຕາມັນຊິບໍ່ຝັນຈັ່ງໃດດຽວນີ້? ມັນຝັນຕັ້ງແຕ່ມືນຕາ ບໍ່ມີສະຕິສະຕັງຫຍັງ ໄຫຼໄປ ກໍຝັນນັ້ນລະ ກໍຄິດນັ້ນນະ ແມ່ນບໍ່? ເອີຍ ລະໝູ່ເຈົ້າຊິສົງໄສເອົາຫຍັງ? ເຂົາບໍ່ໄດ້ໄປຫ້າມຝັນເດ້ ເວົ້າຢູ່ນີ້ ເພາະວ່າຫຍັງ? ມັນເປັນຈິດໃຕ້ສຳນຶກ ແມ່ນບໍ່ລະ? ຈິດໃຕ້ສຳນຶກ ຈິດໄຮ້ສຳນຶກນີ້ມັນມີຢູ່ຂອງມັນນະ ແຕ່ວ່າເຊື່ອບໍ່ໄດ້ບັດນີ້. ໄປວ່ານຳມັນບໍ່ໄດ້ດອກ ໃຫ້ເບິ່ງ ເຂົາໃຫ້ເບິ່ງ ຜູ້ຝຶກມີສະຕິ ຮູ້ສຶກໂຕ. ຄັນວ່າເຮົາຝຶກ ຝຶກ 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 ເບິ່ງ ເບິ່ງ ເບິ່ງເລື້ອຍ ເຫັນເລື້ອຍ ປັບ ມັນຊິເກີດປະໂມດ ອີ່ມເອີບໃຈ ປີຕິ ເກີດລະງັບ ມັນບໍ່ຟຸ້ງບໍ່ສ້ານໄປແນວອື່ນດອກ. ມັນຊິເປັນກຳລັງ ເປັນພະລັງໂຕນີ້ ເກີດຄວາມພຽນພະຍາຍາມສືບຕໍ່ ເບົາກາຍເບົາໃຈ ວ່າງໂລ່ງໂປ່ງເຢັນເດບັດນີ້. ຈິດກໍມີຖານເປັນກາງ ກັບມາສູ່ຕົ້ນຕໍຂອງຊີວິດ ຫຼັກໄຊໃຈຄວາມໂຕນີ້ມັນປາກົດເກີດຂຶ້ນ. ອັນນີ້ແມ້ຜູ້ປະຕິບັດເນາະ ອັນນີ້ຄືເພິ່ນຈັ່ງໄປແບກເຂົ້າສານເປັນ 10 ສອບຢູ່ໃນບ່າເຈົ້າຂອງມາປະຕິບັດ. ໂອ້ ຈັ່ງມັນໜັກ ມັນນັ້ນ ມັນກໍແມ່ນ. ເປັນຫຍັງຄືເປັນຊັ້ນ? ສິ່ງທີ່ໝູ່ເຮົາສະສົມສັ່ງສົມມານັ້ນແຫຼະ ມັນພາເປັນ ມັນພາແປ ຄືຈັ່ງເວົ້າເລື່ອງຍາຍຈ້ຳ ພໍທີ່ໃຫ້ມາເອົານັ້ນບໍ່ເອົາ ມັນຊິສວນທາງ ມັນຮູ້ໄປໝົດ. ໄອ້ໂຕທີ່ໝູ່ເຮົາໄປຮັບມາ ມັນບໍ່ຍອມ. ໝູ່ເຈົ້າເຂົ້າໃຈວ່າຈັ່ງໃດໂຍມ? ໄອ້ມານນັ້ນບໍ່ແມ່ນແຕ່ອື່ນຊັ້ນເດ້ ນີ້ ຫຼວງພໍ່ວ່າຈັ່ງໃດ? ມານຜູ້ມີລິດຄືຈິດເຈົ້າຂອງນະ. ສັດຕູທີ່ໜ້າກົວຄືຕົວຂອງເຮົາ ແມ່ນບໍ່? ມັນບໍ່ແມ່ນໃຜອື່ນເດ້. ມັນມາຫຼອກມາຫຼອນເຈົ້າຂອງນີ້ ຫຼົງເຈົ້າຂອງ ປິດກັ້ນເຈົ້າຂອງ ຄືຄວາມບໍ່ຮູ້ເມື່ອເຈົ້າຂອງນີ້ແຫຼະ. ຄັນບໍ່ຮູ້ເມື່ອກໍສະແດງວ່າມັນຫຼົງ ແມ່ນບໍ່? ຫຼົງເຈົ້າຂອງແມ່ນບໍ່? ຄວາມຫຼົງໂຕນີ້ແຫຼະ ມັນເປັນພະຍາມານ ມັນເປັນມານໃຫຍ່ ເຮັດໃຫ້ໝູ່ເຮົານີ້ເຮັດຜິດ ເວົ້າຜິດ ຄິດຜິດ. ເອົາ ຄັນຫຼົງນີ້ມັນຊິໄປເວົ້າຖືກ ຄິດຖືກ ເຮັດຖືກໄດ້ຈັ່ງໃດ? ມີແຕ່ເຮັດບໍ່ຖືກ ແມ່ນບໍ່ລະ? ນີ້ຄັນເຮົາມາເບິ່ງຊີ້ ຫ້ວຍ ມັນບໍ່ໄດ້ໄກຕົວະນີ້ ມັນບໍ່ແມ່ນໃຜອື່ນເດ້ ເຈົ້າຂອງນີ້ຕົວະ. ເກີດຈາກຫຍັງ? ກໍເກີດຈາກທີ່ເຮົາສະສົມສັ່ງສົມຄວາມຮູ້ສຶກ ຫຼື ຄິດແບບນີ້ລະ. ຄວາມຫຼົງງົມງາຍນີ້ ເພາະໄປເຊື່ອ ໄປສະມາທານ ໄປປະພຶດ ໄປປະຕິບັດແນວບໍ່ແມ່ນແນວ ໄປໆມາມັນສະສົມ ສະສົມເລື້ອຍໆ ຈົນກາຍເປັນ ກໍຈັ່ງວ່າພະຍາເນາະ ກາຍເປັນພະຍາມານ ມານໂຕໃຫຍ່. ຄັນມັນໄດ້ໃຫຍ່ຂຶ້ນມານີ້ ມັນຊິຍອມໃຜຢູ່ບໍ່ ໝູ່ເຈົ້າວ່າ? ນະ ຍາຍແດງ ຍອມໃຜຈັກເທື່ອຢູ່ບໍ່? ຮະ? ຄັນເພິ່ນໃຫຍ່ນີ້ ເພິ່ນບໍ່ຍອມໃຜເນາະ. ເອີຍ ບໍ່ຟັງໃຜ ບໍ່ງຶດໃຜ ບໍ່ງໍ້ໃຜ ບໍ່ສົນໃຜ ໂນສົນໂນແຄ ມຶງຢ່າມາຫຍຸ້ງ ຢ່າມາບອກ ຢ່າມາສອນ ພຸ້ນ. ໂຕນ້ອຍໆເປັນຕາຂຽກບັກກອກຄືຫຍັງເດ ຢ່າມາບອກ ຢ່າມາສອນ. ກູຮູ້ແລ້ວ ເຂົ້າໃຈແລ້ວ ຮູ້ໝົດທີ່ເຈົ້າວ່ານະ. ຮູ້ໝົດແຕ່ອົດໄມ່ໄດ້. ໃຫຍ່ບໍ່ຊັ້ນ? ໃຫຍ່ບໍ່? ໂອ້ຍ ຈົກໂລກຟ້ານີ້ ຜູ້ຂ້າໃຫຍ່ກວ່າໝູ່ແລ້ວ ບໍ່ຟັງໃຜແລ້ວ. ນີ້ເຫັນບໍ່? ມັນບໍ່ຮູ້ເມື່ອຊ້ຳ ບໍ່ຮູ້ເມື່ອເຈົ້າຂອງ. ແຕ່ວ່າຫຍັງມັນພາເປັນ? ເອົ້າ ກໍຈັ່ງວ່າຄວາມຫຼົງນັ້ນນະ ຄວາມບໍ່ຮູ້ນີ້ ມັນຫຼົງເຈົ້າຂອງ. ພາສາພະເຂົາເອີ້ນມານະ ເຂົາເອີ້ນມິດສາທິດຖິນັ້ນ ມັນເລີຍພາແປ ພາເປັນ. ອັນເຮົາບໍ່ຮູ້ເລື່ອງ ບໍ່ເຂົ້າໃຈຕົງນີ້ກໍແນ່ນອນ ຄົນລະຢ້ານຊັ້ນເດ້. ຢ້ານ ມັນຄິດງ່າຍໆ ຄິດມັກງ່າຍນີ້ ມັກງ່າຍຂາຍເຈົ້າຂອງ. ນີ້ເຫັນບໍ່? ໄປໆມານີ້ ໂອ້ຍ ເວລາຊິອອກຈາກສິ່ງເຫຼົ່ານີ້ ມັນຍາກແຕ່ຕາຍເປັນເດ້. ມັນບໍ່ຍອມ ມັນດຶງ ມັນລັ້ງກັນຢູ່ຫັ້ນລະ. ພໍແຕ່ອັນນັ້ນອັນນີ້ຂຶ້ນມາປັບ ເຂົາທົດສອບຂຶ້ນມາ ກໍຢ້ານເດ້ບັດ ຢ້ານເປັນລາຍຕ່າງ ຢ້ານເປັນນັ້ນ ຢ້ານເປັນ ຫ້ວຍ ຄັນປະຕິບັດຕໍ່ໄປ ຄັນເປັນຈັ່ງຊີ້ ມັນຊິບໍ່ເປັນບ້າບໍ່? ມັນຊິບໍ່ເປັນໂລກເປັນໄພບໍ່? ມັນຊິບໍ່ຕາຍບໍ່? ມັນຊິບໍ່ ວ່າໄປແລ້ວບາດ. ໃຫ້ມັນຕາຍໂລດນະ. ຄັນມັນຊິຕາຍ ໃຫ້ມັນຕາຍ ຕາຍໃນກຳມະຖານນະ ມັນກໍຊິບໍ່ໄຄຢູ່ບໍ່? ນີ້ເດ້ ຄູບາອາຈານເພິ່ນໂສເປັນໂສຕາຍເດ້ ໃນການພາວະນາ ໃນການປະຕິບັດ. ເຮັດຈັ່ງໃດມັນຊິຮູ້ສຶກໂຕຂຶ້ນມາ? ເຮັດຈັ່ງໃດມັນຊິຮູ້ເມື່ອ? ຮູ້ເມື່ອມັນກັບຄືນມາ. ຄັນບໍ່ຊັ້ນມັນກໍຊິເປັນຢູ່ຊີ້ແຫຼະ ບໍ່ໄປບໍ່ມາ. ຄາແຕ່ເຫດ ຄາແຕ່ຜົນ ກໍຍັງ ໂອ້ຍ ມີແຕ່ມັກເຫດຜົນ ຖິ້ມເຂົ້າປ່າໄປ ມາປະຕິບັດ ຟັງເພິ່ນໃຫ້ເຂົ້າໃຈລຽບຮ້ອຍ ໃຄ່ຄວນເປັນ ລົງມືພິສູດເດີ້ ລົງມືພິສູດ. ແລ້ວພິສູດນີ້ມັນກໍຊິໄປວ່ານຳບໍ່ໄດ້ເດ້ ເພາະວ່າຫຍັງ? ມັນບໍ່ຄືກັນ ຕ່າງຄົນຕ່າງສະສົມອີ່ຫຍັງມາ ມັນກໍຕ່າງກັນ ຜົນກໍຕ່າງກັນ. ມັນຊິໄປປຽບທຽບກັບ ເອົາ ຜູ້ນັ້ນຄືເປັນຊັ້ນ ຜູ້ນີ້ຄືເປັນຊີ້ ເອົາ ກໍເຂົາ ມັນໄປຫຍຸ້ງນຳເຂົາເຮັດຫຍັງ? ຮະ? ໄປວຸ່ນວາຍນຳເຂົາເປັນຫຍັງ? ເອົ້າ ເພິ່ນຄືສະຫງົບ ເພິ່ນຄືສະຫງຽມ ເພິ່ນຄືນິ່ງ ເພິ່ນຄື ເອົາ ກໍເພິ່ນກໍບໍ່ແມ່ນເຈົ້າຂອງ ກໍຫຍັງ? ມຶງເປັນບ້າບໍ່? ມຶງຫາເລື່ອງຕາຍບໍ່? ມຶງໄປຫາຫຍຸ້ງ ກໍຈະໃຫ້ມາເບິ່ງເຈົ້າຂອງ ບໍ່ແມ່ນໃຫ້ເບິ່ງເຂົາຊັ້ນເດ້. ເຈົ້າຂອງເຮັດຈັ່ງໃດບັດບໍ່ຮູ້ເລື່ອງ ຊິງຕາໃສ່ເຂົາຢູ່. ໂອ້ຍ ປະຕິບັດຈັ່ງໃດ? ຕາໜຶ່ງປິດ ຕາໜຶ່ງຊິງໃສ່ເຂົາຢູ່ນີ້ ຊຸມຕາຊິງ. ອັນນີ້ຕາເດ້ນີ້ ຄັນໃຈຊິງນະ ເຂົ້າໄປຊິງ ຊິງຕາຊິງໃຈໃສ່ຫັ້ນໃສ່ນີ້ ເປັນແນວນັ້ນ. ຮູ້ຈັກຊິງຢູ່ບໍ່? ຮະ? ແມ່ບົວຮູ້ຈັກຊິງຢູ່ບໍ່? ຊິງຕາ ຫຼືພາສາບ້ານໝູ່ເຈົ້າເຂົາວ່າຈັ່ງໃດ? ພໍ່ໃຫຍ່ຄຳ ເຂົາເວົ້າຄືກັນຢູ່ບໍ່? ຮະ? ຄືກັນເນາະ. ມັນຍັງມີລັບລົມຄົມໃນຢູ່. ມັນບໍ່ເປັນປົກກະຕິ ມັນບໍ່ເປັນກາງ. ນີ້ແຫຼະ ມັນເລີຍມີບັນຫາ ມີໝົດ. ຫຼວງພໍ່ວ່າໝູ່ເຈົ້າມາເກີດມາໃນໂລກນີ້ ກໍມາສັງເກດໂຕນີ້ລະ ມາເບິ່ງໃຫ້ມັນຊັດເຈນ. ໝູ່ເຮົາເກີດມານີ້ມາຮຽນຮູ້ໂລກຊັ້ນເດ້ ມາສຶກສາໂລກຊັ້ນເດ້ ບໍ່ໄດ້ມາມ້າງຫຍັງເດ້ ບໍ່ໄດ້ມາສ້າງຫຍັງເດ້ ມາສຶກສາ ມາຮຽນຮູ້. ອັນຄົນນັ້ນເປັນບ້າຊື່ໆ ບໍ່ຮູ້ເລື່ອງ ບໍ່ເຂົ້າໃຈ. ເຂົາໃຫ້ມີປະສົບການແລ້ວຮຽນຮູ້ກັບມັນ. ເປັນຫຍັງຕ້ອງຮຽນຮູ້? ເພາະໝູ່ເຮົາບໍ່ຍອມຮັບ ບໍ່ເຂົ້າໃຈໃນຄວາມເປັນຂອງເຂົາ. ເຂົາເປັນຈັ່ງຊີ້ຂຶ້ນມາ ໝູ່ເຮົາຊິຍອມຮັບໄດ້ບໍ່? ໃຫ້ຮຽນຮູ້ໄປເລື້ອຍ ບໍ່ວ່າຊິເປັນເລື່ອງຜົວ ເລື່ອງເມຍ ເລື່ອງລູກ ເລື່ອງຫຼານ ເລື່ອງຄອບ ເລື່ອງຄົວ ເລື່ອງນັ້ນ ເລື່ອງນີ້ ເລື່ອງສິນ ເລື່ອງສຳມາປິ ທຸກຢ່າງທຸກເລື່ອງທີ່ໝູ່ເຈົ້າເຂົ້າໄປກ່ຽວຂ້ອງສຳພັນນັ້ນລະ ໃຫ້ຮຽນຮູ້. ຮຽນຮູ້ເຮັດຫຍັງລະ? ໃຫ້ມັນເຫັນ ໃຫ້ມັນເຂົ້າໃຈ ໃຫ້ມັນຍອມຮັບໄດ້. ຍອມຮັບໄດ້ແລ້ວມັນກໍວາງເປັນຫັ້ນລະ. ຄັນໝູ່ເຈົ້າບໍ່ຮຽນຮູ້ ມັນຊິຍອມຮັບໄດ້ບໍ່ລະ? ຄັນບໍ່ຍອມຮັບບໍ່ໄດ້ ມັນຊິວາງເປັນບໍ່ບັດ? ຮະ ແມ່ໃຫຍ່ໜຸ່ຍ? ຮະ? ເອົ້າ ຊິເປັນຫຍັງຈັ່ງບໍ່ຮູ້? ຄັນມັນບໍ່ຮຽນ ອັນຊຸມຂີ້ຄ້ານໃຫຍ່ນີ້ ປານນັ້ນໄປຫາຈົ່ມປອດຈົ່ມແປດ ເປັນຫຍັງຄືບໍ່ເປັນ? ຊິເປັນຈັ່ງໃດກໍເຈົ້າບໍ່ຝຶກ ແມ່ນບໍ່ລະ? ຄັນເຈົ້າຝຶກ ຄັນເຈົ້າສຶກສາ ຄັນເຈົ້າຮຽນຮູ້ ບາ ມັນບໍ່ເປັນຈັ່ງໃດເວີຍ ແມ່ນບໍ່ລະ? ປູກບັກພິກມັນກໍຍັງບໍ່ເປັນບັກພິກເວີຍ ປູກບັກເຂືອກໍຍັງເປັນບັກເຂືອ ມັນບໍ່ເປັນບັກໂຕດເດີ້ວ່າຢູ່ນີ້. ອັນເຮົາມາຝຶກຈັ່ງຊີ້ ມາເບິ່ງຈັ່ງຊີ້ ຮຽນຮູ້ຈັ່ງຊີ້ ຈົນກະທັ່ງມັນເຂົ້າໃຈກັບເຈົ້າຂອງພຸ້ນລະ ມັນຈັ່ງອໍ ມັນຈັ່ງຮູ້ເລື່ອງກັນ ມັນຈັ່ງແລ້ວຊັ້ນເດ້. ອັນນີ້ ໂອ້ຍ ຮຽນຮູ້ກໍບໍ່ຮຽນຮູ້ ຝຶກກໍບໍ່ຝຶກເນາະ ສຶກສາກໍບໍ່ສຶກສາເນາະ. ມັນໄປເຮັດແນວໃດບຸນີ້? ມັນມາຈົ່ມປອດຈົ່ມແປດ ອັນນັ້ນອັນນີ້ ນີ້ແຫຼະ ເອີ້ນວ່າຄົນບໍ່ໝັ່ນ ຄົນບໍ່ມີຄວາມພຽນ. ໝູ່ເຈົ້າກໍໄປເບິ່ງຄວາມພຽນ ຫຼວງພໍ່ກໍເວົ້າດູໆ ຕົວນີ້ ໄປເບິ່ງຄວາມພຽນ ເຂົາເຮັດຈັ່ງໃດຄວາມພຽນ? ໜຶ່ງ ອ້າວ ແລ້ວບາດນີ້ ເອົາ ທົດສອບ ທົດລອງອັນຜູ້ປະຕິບັດເບິ່ງບັດນີ້. ໄອ້ຄວາມພຽນເຮັດຈັ່ງໃດ? ໜຶ່ງ ໂອ້ ສົມພໍເຂົາວ່າອີ່ຫຼີເລີຍ ບັກຊຽງຕາຍ. ອັນຊຸມແມ່ຊີກໍຕາຍດອກແນວນີ້ນີ້. ຮະ? ແມ່ນຫຍັງລະ? ໜຶ່ງ ເຮັດຄວາມພຽນ ໝູ່ເຈົ້າເຮັດຈັ່ງໃດ? ໜຶ່ງ ໂອ້ ອັນຊຸມໝູ່ນີ້ມັນບໍ່ລຽນບໍ? ຮະ? ໜຶ່ງ ຮະ? ເອົາ ມັນເວົ້າຍາກປານນັ້ນບໍ ພູມ? ໂອ້ຍ ຈັ່ງມັນຝຶກກັນຈັ່ງນັ້ນໂວ້ຍ ເຮັດຂາຍໜ້າລູກພີ່ຄັກ. ມາຫາ ຄວາມພຽນ ເຂົາເຮັດຈັ່ງໃດ? ໜຶ່ງ ຮະ? ເອົາ ຄືວ່າຈັ່ງຊັ້ນ ເຮັດບ່ອຍໆ. ເຮັດຫຍັງລະບ່ອຍໆນີ້? ມັນກິນເຫຼົ້າກິນຢານັ້ນ ສູບເຫຼົ້າສູບຢານັ້ນ ເຮັດດຸໆຄືກັນຕົວນັ້ນ ພຽນກັນ. ເຂົາເຮັດຫຍັງແນວໜຶ່ງ ຄວາມພຽນແໝ. ໂອ້ ນີ້ແລ້ວ ຢູ່ໄດ້ຍຶດພັດຄືນແລ້ວນັ້ນ. ເອົາໄປຫຍັງນັ້ນ? ຮະ? ເອົາໄປຫຍັງລະພັດ? ເອີຍ ໄປວິຍຸງກໍບໍ່ໄດ້ຊຸມນັ້ນ. ເອົາ ກະລະວັງເດ້ ລະວັງ. ໂອ້ຍ ຫາມຶງເອີຍ ລະວັງ ລະວັງຫຍັງລະບາດນີ້? ລະວັງບໍ່ໃຫ້ອະກຸສົນມັນເກີດຂຶ້ນນະ. ລະວັງແມ່ນບໍ່? ສອງ ຄັນມັນເກີດເດ້ ກໍຮູ້ຈັກລະມັນ. ສາມ ສ້າງກຸສົນພາວະນາ. ສີ່ ຮັກສາໄວ້. ລະວັງ ລະ ສ້າງສັນ ແລ້ວກໍຮັກສາ. ກໍນີ້ເດ້ທຳຄວາມພຽນ. ອັນໝູ່ເຈົ້າໄປທຳຄວາມພຽນນີ້ຫຍັງລະ? ພຽນຈົ່ມບໍ? ຮະ? ໄປພຽນນ້ອຍໃຈຊັ້ນບໍ? ເອີ ໝົດທ່າເລີຍ ໝົດທ່າເລີຍ. ແຕ່ມັນບໍ່ໄດ້ອັນນັ້ນຊື່ໆເດ້ ບໍ່ຄິດເອົາເດ້. ເຂົາມີອົງທຳຊັດເຈນເດ້. ໜຶ່ງ ຫຍັງ? ໄອ້ທີ່ລະວັງນີ້ ຕ້ອງອາໄສຄວາມ ໜຶ່ງ ຕ້ອງອາໄສສັນທະ ຄວາມພໍໃຈເດ້. ສອງ ພະຍາຍາມ. ສາມ ເລີ່ມຕົ້ນ. ສີ່ ປະຄອງ. ຫ້າ ຕັ້ງໃຈ ຕັ້ງເຈດຕະນາ. ນີ້ເຫັນບໍ່? ອົງຫ້າປະການນີ້ເປັນຕົວປະກອບຄວາມພຽນ. ສັນທະ ສະມາທິ ປະທານ ສັງຂານ. ຫຼວງພໍ່ຄືເວົ້າພາສາຍາກແທ້? ຫ້ວຍ ອັນຫຼວງພໍ່ບໍ່ແມ່ນເຈົ້າຂອງສາສະໜາເວີຍ. ຫຼວງພໍ່ບໍ່ໄດ້ຕັ້ງສາສະໜາ. ອັນນີ້ພະພຸດທະເຈົ້າເພິ່ນວ່າ ຫຼວງພໍ່ບໍ່ເວົ້ານຳພະພຸດທະເຈົ້າ ຊິໃຫ້ໄປເວົ້ານຳໃຜລະ? ຫົວລ້ານລື່ນຄູຊັ້ນບໍ? ບໍ່ເຊື່ອຄວາມພໍ່ຄວາມແມ່ຊັ້ນບໍ? ອັນເວົ້າຢູ່ນີ້ ກໍຍ້ອນຈັ່ງຊີ້ຕິລະ ໝູ່ເຈົ້າບໍ່ເຊື່ອຄວາມພໍ່ຄວາມແມ່ ຜີແກ່ເຂົ້າໝໍ້ນະລົກເຂົາວ່າ. ເປັນໃດລະບັດນີ້? ມ່ວນຊັ້ນບໍ? ແຊບຊັ້ນບໍ? ດີຊັ້ນບໍ? ເປັນໃດ? ອັນຊຸມຕົກນະລົກທັງດິບນີ້ເປັນໃດ? ແຊບບໍ່? ດີບໍ່? ມ່ວນບໍ່? ເອີຍ ເພິ່ງຮູ້ວ່ານະລົກມີຈິງ ເພິ່ນວ່າ ເວົ້າຕາຍຫຍັງ? ອອກຈົນຢູ່ນຳກັນຈົນອອກເປັນຄອກ ຍັງມາບອກວ່ານະລົກມີຈິງ ເພິ່ນວ່າ. ມັນເປັນຫຍັງບໍ່ມື່ນຕາຕັ້ງແຕ່ທີແລກ? ຮະ? ບັດເຂົາເຖົ້າແລ້ວ ເຂົາໂຊແລ້ວ ກໍຍັງວ່າ ໂອ້ຍ ກູນາຍປາກກັນນີ້ ກູສັ່ງນີ້ນີ້ເດ້ ເບິ່ງໜ້າຍາມໃດຄືເປັນຕາຊັງແດ່ ວ່າຊັ້ນວ່າ. ໂອ້ ກໍໄປເບິ່ງຂອງເຖົ້າເນາະ ຂອງຮ້າງເນາະ ມັນກໍບໍ່ເປັນຕາເບິ່ງຕິ ຍັງບໍ່ຮູ້ເມືອເຈົ້າຂອງຢູ່ ແມ່ນບໍ່? ຫຼວງພໍ່ວ່າຈັ່ງໃດ? ໂຊແລ້ວ ໂຊແລ້ວ ໂຊແລ້ວຢ່າຊ້າ. ມັນໄດ້ສ່ຳນັ້ນເດີ ອັນຊຸມເຖົ້າໆນີ້ ບໍ່ແມ່ນແນວດອກ. ແຕ່ມັນເປັນຫຍັງ? ມັນເປັນອຸປະກອນແຫ່ງການຮຽນຮູ້ຄືກັນ ມັນເປັນວິປັດສະນາພູມ. ນີ້ແຫຼະວິປັດສະນາພູມ. ອັນໝູ່ເຮົາຄືບໍ່ເອົາມາເປັນພູມແຫ່ງປັນຍາແດ່? ເອົາ ເອົາ ອັນແກ່ນີ້ແຫຼະ ອັນເຈັບນີ້ແຫຼະ ອັນຕາຍນີ້ແຫຼະ ອັນພັດພາກນີ້ແຫຼະ ອັນມາໄປບໍ່ໄດ້ດັ່ງນີ້ ອັນນີ້ເປັນວິປັດສະນາພູມໝົດເລີຍ. ສະແດງວ່າໂລກທັງໂລກນັ້ນເປັນວິປັດສະນາພູມ. ພູມແຫ່ງປັນຍາ ບໍ່ແມ່ນພູມແຫ່ງຕັນຫາ. ສະນັ້ນໝູ່ເຈົ້າເອົາໄປເປັນຕັນຫາຊື່ໆ ເພາະຄວາມໂງ່ຂອງໝູ່ເຈົ້າ ແມ່ນບໍ່? ເອົາບໍ່ທຸກໃຫ້ມັນຮູ້ໄປຕິ ຕັນຫານະ. ໂອ້ຍ ໂອ້ ຫ້ວຍ ອັນຊຸມຕັນຫານີ້ ມັນມັກໂວຍວາຍ ຊຸມນີ້. ຮູ້ຈັກບໍ່? ບັກຕັນຫານີ້ມັນມັກໂວຍວາຍ ບັກມານະມັນມັກແຂ່ງ ບັກທິດຖິມັນຫາເລື່ອງ ໃຜວ່າ. ອັນໝູ່ເຮົາບັດເອົາຫຍັງ ເອົາຊຸມໝູ່ນີ້ມາເປັນຄົນ ມັນກໍ ໂອ້ຍ ມັນກໍຜິດກັນໝົດຊາດເດ້. ໃຫ້ມັນເປັນມັນນັ້ນລະ ໃຫ້ຕັນຫາເປັນຕັນຫາ ໃຫ້ມານະເປັນມານະ ໃຫ້ທິດຖິເປັນທິດຖິນັ້ນລະ. ຢູ່ຫັ້ນມຶງນັ້ນນະ ຢ່າມາຫຍຸ້ງກັບກູນີ້. ເຫັນບໍ່ລະ? ອັນນີ້ ໂອ້ຍ ອີນັ້ນ ບັກນັ້ນ ເຮືອນນັ້ນ ເຮືອນນີ້ ບ້ານນັ້ນ ບ້ານນີ້ ປະເທດນັ້ນ ປະເທດນີ້ ຢູ່ພວກປານນັ້ນ. ໂອ້ຍ ມຶງໄປຫຍຸ້ງກັບເຂົາເວີຍ. ເຮືອນເຈົ້າຂອງນີ້ຄືຄືຫຍັງ? ຮັງເຈົ້າຂອງນີ້ລຽບຮ້ອຍຄືຫຍັງ? ຍັງໄປສາງເຮືອນເຂົານັ້ນ. ອ້າວ ເອົາຕິລະບາດ. ກະນີ້ແຫຼະປະຕິບັດ. ເຮີ ໝູ່ເຈົ້າປະຕິບັດຫຍັງຊັ້ນ? ເຮັດພໍກຳກາບັດວິນວ່າຊັ້ນ ວິນ. ມຶງເອົາແມ່ມຶງມາປະຕິບັດນຳເປັນຫຍັງ? ເຮີ້ຍ ອີນ້ອຍ ໄດ້ຍິນບໍ່ລະ? ປວດຫົວ. ອີຫຍັງ? ມຶງໄປແບກໄປຫາມຫຍັງກະດອກກະເດຍ ບັດນັ້ນກໍເຮົາປະຕິບັດ ໃຫ້ເບິ່ງລົມ ໃຫ້ເບິ່ງກາຍເຄື່ອນໄຫວ ໃຫ້ເບິ່ງໃຈທີ່ຄິດ ແມ່ນບໍ່ລະ? ໃຫ້ເບິ່ງຊື່ໆ. ມຶງບັດບໍ່ຊື່ກັບການເບິ່ງນີ້ ໂອ້ ແມ່ນບໍ່ລະ? ມີລັບລົມຄອມໃນມາຍາສາໄຖ ບັດນີ້ມີນັ້ນມີນີ້ກັບມັນ ໂອ້ຍ ນັ້ນແຫຼ້ວ ບັກຕັນຫາມັນມາທຳໜ້າທີ່ ມັນພາແປເດ້ ມານະມາທຳໜ້າທີ່ ທິດຖິມາທຳໜ້າທີ່ນີ້ ເຫັນບໍ່? ມັນບໍ່ໄປໂທດນັ້ນໂທດນີ້ ນີ້ໄປໂທດບໍ່ຖືກ ນີ້ໂທດໃຫ້ມັນຖືກນີ້ແມ່ນ ຄັນຊິໂທດກໍໄດ້. ນີ້ຄັນເບິ່ງຊີ້ປັບນີ້ ໂອ້ຍ ໂອ້ ໂລກທັງໂລກນີ້ເປັນວິປັດສະນາພູມ ມັນບໍ່ໄດ້ອື່ນໄດ້ໄກ. ບັດນີ້ໂລກພະພຸດທະເຈົ້າກໍຫຍໍ້ລົງມາ ຫຍໍ້ລົງມາ ສັ້ນເຂົ້າ ສັ້ນເຂົ້າ ເຈາະເຂົ້າ ເຈາະເຂົ້າ ໄອ້ໂລກນີ້ຄືກາຍຄືໃຈ ນັ້ນນະ. ຢ່າວ່າໜາຄືບ ມີໃຈ ມີສັນຍາ ມີວິນຍານຄອງ. ໂອ້ ໄອ້ໂລກຢູ່ນີ້ນີ້ ໂລກທັງໂລກນີ້ ໂລກທັງໃບນີ້ ໃຫ້ນາຍຄົນດຽວນັ້ນ ໃຫ້ຢູ່ບໍ່? ໝູ່ເຈົ້າເອົາໂລກໃຫ້ໃຜບາດນີ້? ຮະ? ໃຫ້ໃຈເຈົ້າຂອງຢູ່ບໍ່? ນີ້ລະມັນບໍ່ຮູ້ເລື່ອງກັນ ບໍ່ເຂົ້າໃຈ ມັນກໍໄປທົ່ວທີບທົ່ວແດນ ມັນເສຍເວລາຫຼາຍ ເຫັນບໍ່ນະ? ເຖົ້າພໍຕາຍຍັງບໍ່ຮູ້ຈັກ ຍັງບໍ່ເຂົ້າໃຈ ຍັງຫາເຈົ້າຂອງບໍ່ພໍ້ຢູ່ນັ້ນ. ຈັກຊິໄປຈັ່ງໃດວ່າຊັ້ນວ່າ ກໍສົມຄວນ ແມ່ນບໍ່? ຈັກຊິໄປຈັ່ງໃດ ຈັກຊິຢູ່ຈັ່ງໃດ ຈັກຊິເຮັດຈັ່ງໃດ ເອົາຕິລະ. ນີ້ເດ້ ຍັງລັງເລສົງໄສ ຍັງບໍ່ຮູ້ຈັກເຈົ້າຂອງ. ຄົນຮູ້ຈັກເຈົ້າຂອງບໍ່ຖາມ ບໍ່ຖາມເດ້ ພໍ່ໃຫຍ່ຊຽນ ບໍ່ຖາມ ກູເປັນໃຜ? ມຶງຮູ້ຈັກບໍ່ ກູເປັນໃຜ? ຊິບໍ່ຖາມໃຜບໍ່ເນາະ? ມຶງຊິຮູ້ຈັກ ມຶງເປັນບ້າບໍ່? ຄົນຮູ້ຈັກເຈົ້າຂອງຈະໄປຖາມອີ່ຫຍັງ? ກໍຈະບໍ່ໄປຖາມເຈົ້າຂອງນຳ ບໍ່ຈະໄປຖາມຜູ້ອື່ນນຳນະ. ກໍຮູ້ຈັກ ຊິໄປເວົ້າເຮັດຫຍັງ ແມ່ນບໍ່ລະ? ເສີຍແລ້ວບາດ ນິ່ງແລ້ວ ສະຫງົບແລ້ວ ເຢັນແລ້ວບາດ ແລ້ວເລີຍ. ນີ້ຄືຄົນຮູ້ເລື່ອງ ຄົນເຂົ້າໃຈ ມີປັນຍາ ກໍມີສ່ຳນີ້ ໂລກນີ້ ບໍ່ມີຫຍັງເດ້. ອັນໝູ່ມາຫາເພິ່ນໄປຮຽນນີ້ ຮຽນຕາມເຂົາຊື່ໆເດ້ ຮຽນ ເພິ່ນຈົ່ມວ່າຈັ່ງໃດມື້ໜຶ່ງ ໂອ້ຍ ຮຽນໜັກມາກ ເພິ່ນວ່າ ເອີຍ ໄປແບກແມ່ນ້ຳຕັ້ງຫ້າ ຈຳບໍ່ມານັ້ນນະ. ກໍໃຫ້ເບິ່ງຊື່ໆ ກໍຍັງວ່າ ອັນນີ້ໄປນຳອີ່ພໍ່ອີ່ແມ່ ແລ່ນນຳໂຕບາລີແໝ ຜູ້ໃດພາວ່າ ມັນຢູ່ຟາກຟ້າແດນດິນມັນ ໂອ້ຍ ອັນນັ້ນອັນນີ້ ຈັບນັ້ນຈັບນີ້ໃສ່ກັນ ນັ້ນນີ້ ໂອ້ຍ ມັນກໍແນວນັ້ນ ຈັບກັບປູໃສ່ກະດົງ ລອງເບິ່ງລະ ເຫັນບໍ່? ເພິ່ນຊິແຕ່ງຕາມໃຈເພິ່ນກັນວ່າໃຫ້ລຽບຮ້ອຍນີ້ນະ ໄປໆມາບັດບໍ່ຮູ້ເມື່ອຊ້ຳ ເສຍເວລາ ເສຍເວລາບັກຫຼາຍ. ຄົນມີປັນຍານີ້ຮຽນບໍ່ຫຼາຍດອກ ຮຽນກາຍຮຽນໃຈ ຮຽນຈໍ້ໆນີ້ ຮຽນສັ້ນໆ. ອັນຊຸມຈໍ້ເກີນໄປມັນກໍບໍ່ເຫັນ ອັນຍາວເກີນໄປ ຍືດເກີນໄປ ມັນກໍບໍ່ເຖິງດອກ ເຫັນບໍ່? ໝູ່ເຈົ້າເຄີຍເຫັນອັນຂົນຕາເຈົ້າຂອງຢູ່ບໍ່? ອັນມັນຢູ່ກັບຕາ ໝູ່ເຈົ້າຄືບໍ່ເຫັນຊັ້ນ? ມັນໃກ້ໂພດແມ່ນບໍ່? ມັນໃກ້ໂພດເນາະ. ມັນບໍ່ໄດ້ສ່ວນມັນນະ. ຄັນໄກເກີນໄປເປັນແນວໃດ ມັນກໍມົວເດ້ລະ ມັນບໍ່ຊັດ. ອັນດຽວກັນນີ້ແຫຼະ ເພິ່ນຈຶ່ງໃຫ້ວ່າຕ້ອມເຂົ້າມາ ຕ້ອມເຂົ້າມາໄລຍະຕາທີ່ມັນເຫັນ. ຕ້ອມໂລກເຂົ້າມາ ຕ້ອມຄວາມຮູ້ສຶກເຂົ້າມາ ຕ້ອມຫຍັງ ໄລຍະໃຈຂອງໝູ່ເຮົາຊິເຫັນ ຊິຮູ້ ຊິເຂົ້າໃຈຕົວນີ້ລະ. ວິທີການກໍຍັງວ່າ ບໍ່ແມ່ນແນວອື່ນເດ້. ໝູ່ເຈົ້າຊິເຮັດຫຍັງກໍເຮັດໄປໂລດ. ເຮັດຫຍັງກໍເຮັດໄປໂລດ ແຕ່ວ່າໃຫ້ເຮັດດ້ວຍຫຍັງ? ດ້ວຍຄວາມຮູ້ ດ້ວຍຄວາມເຂົ້າໃຈ ດ້ວຍສະຕິນຳແດ່. ຢ່າໄປປ່ອຍເນື້ອປ່ອຍໂຕເຈົ້າຂອງຄັກຫຼາຍ ຢ່າຖິ້ມເຈົ້າຂອງ ຢ່າປະເຈົ້າຂອງຄັກຫຼາຍ. ຫຼວງພໍ່ວ່າຈັ່ງໃດ? ຄັນໝູ່ເຈົ້າກ້າປະເຈົ້າຂອງ ຜູ້ໃດບໍ່ປະໝູ່ເຈົ້າ ໃຫ້ມັນຮູ້ໄປແຕ່ໂລກນະ. ເຫັນບໍ່? ເຫັນບໍ່? ຄົນບໍ່ສົນໃຈເຈົ້າຂອງ ບໍ່ຮູ້ເລື່ອງເຈົ້າຂອງ ບໍ່ເຫັນເຈົ້າຂອງ ບໍ່ເຫັນໃຈເຈົ້າຂອງ ຖືກປະໝົດເລີຍ. ຄົນເປັນຕາຊັງ. ເວີຍ ບັກນົກເອີຍ ຖ່າຍທອດທົ່ວໂລກເວີຍ. ຄົນເປັນຕາຊັງນີ້ ອັນເຂົາບໍ່ຊັງໃຫ້ມັນຮູ້ໄປຕິເລົາ. ເຂົາບໍ່ຖິ້ມໃຫ້ມັນຮູ້ໄປຕິລະ ເຮັດເປັນຕາຊັງແໝ. ຄັນເຮັດເປັນຕາຮັກ ໃຜຊິບໍ່ຮັກເອົາ ແມ່ນບໍ່? ກໍມີແຄ່ນີ້ ອັນໝູ່ເຈົ້າຊິຢູ່ໃຫ້ເຂົາຊັງ ຫຼືຢູ່ໃຫ້ເຂົາຮັກລະບາດ? ເອົ້າ ຄິດບໍ່ອອກບໍ່ ສ່ຳນີ້ໜຶ່ງນະ? ຄິດບໍ່ອອກບໍ່? ໂອ້ຍເນາະ ວາດສະໜາໝາ ສອງສາມມື້ບໍ່ພຸ້ນ ເຫັນເຂົາອອກຂ່າວນະ ໝາເຂົາເອົາໄປຖິ້ມແໝ ສະແດງມັນເຄີຍໄປຖິ້ມເຂົາເດ້ ບັກສອງໂຕນີ້ ໜ້າຕາດີຢູ່ເດ້ ຊົງຄືເດ້ ເຂົາເອົາໄປຖິ້ມ. ບັດບໍ່ທັນສອງສາມມື້ວ່າຊັ້ນ ນາຍຫຼວງສັ່ງໃຫ້ເອົາເຂົ້າໄປໃນວັງວ່າຊັ້ນ. ໂອ້ ໝາຖິ້ມກາຍເປັນໝາວັງບາດນີ້ມຶງວະ ຈັງບໍ່ບາດນີ້? ອັນໝູ່ເຈົ້າເດ ຄັນເຂົາເອົາໄປຖິ້ມ ໝູ່ເຈົ້າຄິດວ່າຊິໄດ້ເຂົ້າວັງນຳໝາບໍ່? ເອີຍ ໂຍມ ຄິດວ່າຊິໄດ້ເຂົ້າວັງນຳໝູ່ເຮົານີ້? ເອົາ ພໍ່ໃຫຍ່ຖຽນ ຄັນສົມມຸດເຂົາເອົາເຈົ້າໄປຖິ້ມ ເຈົ້າຄິດວ່າເຈົ້າຊິໄດ້ເຂົ້າວັງບໍ່? ມັນມີແຕ່ວັງວົນແຫຼ້ວ ມີແຕ່ວັງເວີນແຫຼ້ວ ແມ່ນບໍ່? ເບິ່ງຕິລະ ມັນບໍ່ແນ່ນອນເນາະ ມັນບໍ່ແນ່ນອນ ໃນດີມີຊົ່ວ ໃນຊົ່ວມີດີນັ້ນນະ. ຄັນເຮົາຮູ້ຈັກເບິ່ງນະ ອ້າວ ກໍອອກຈາກຊົ່ວມາສູ່ດີຕົວະ ແມ່ນບໍ່ລະ? ຄືຫຍັງ? ເອົ້າ ກໍບອກແລ້ວຫວ່າງໜຶ່ງ ກໍທຳຄວາມພຽນຄືຫຍັງ? ລະວັງ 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 ລະວັງບໍ່ໃຫ້ອະກຸສົນມັນເກີດຂຶ້ນ. ລະອອກໄປ ມາຢູ່ກັບກຸສົນ ແລ້ວກໍຊົງຢູ່ກັບກຸສົນຕົວນີ້ແຫຼະໃຫ້ມາກ ມັນກໍເປັນຄວາມພຽນຫັ້ນຕົວະ. ໝູ່ເຈົ້າມັນຄືຊິເຂົ້າໃຈຍາກແທ້ໂຍມ. ແມ່ຊີກໍພໍ່ແມ່ຊີ ໂຍມກໍພໍ່ໂຍມ ພະກໍພໍ່ພະ ບັດຖາມຍາມໃດມິດຊີລີ ມີແຕ່ບັກຊຽງຕາຍ. ໂອ້ຍ ຍາມໃດມັນເຖິງ ຫຼວງພໍ່ຖາມປັບຕອບປຸບໂລດແມ່ເວີຍ. ມັນຊັ້ນມັນສິດມີຄູ ອັນນີ້ຫຍັງ ຫຼວງພໍ່ກໍເວົ້າໄປ ເວົ້າໄປ ເວົ້າເອົາ ຕັບໆໆໆ ອັນເຮົາກໍ ໂອ້ຍ ຕຶບໆໆໆ ເຮົາຍັງມືດຕຶບ ຕື້ໆເລີຍບາດນີ້ ມັນຄືບໍ່ເຂົ້າກັນແທ້ ຊັ້ນໃດນີ້ ຮະ? ໃຫ້ມັນເຂົ້າກັນໄດ້ໄໝ? ເຂົ້າກໍຄືຈັ່ງລ້ຽງຢູ່ ປະນະກໍໃຫ້ສັນຢູ່ ອີຫຍັງກໍໃຫ້ຢູ່ນັ້ນນະ. ມ່ນບໍ່ລະ? ນີ້ ມັນກໍບໍ່ໄກແຕ່ເຮົາດອກ ມັນກໍຢູ່ກັບເຮົານີ້ລະ. ຄັນໝູ່ເຈົ້າເຂົ້າໃຈນີ້ ໂອ້ ມັນເປັນບຸນຕົວະໂຍມ ເປັນບຸນເນາະ. ຮູ້ເມື່ອຂຶ້ນມາແລ້ວ ພໍວໍ້ແປແວ່ ຂີ້ຕາບໍ່ທັນໄດ້ແກະ ຂຶ້ນຮອດວັດ ໄດ້ຍິນທຳມະ ໂອ້ຍ ແມ່ນບໍ່? ຄັນຢູ່ເຮືອນປານນີ້ເປັນຫຍັງບາດນີ້? ຖືກຫຍັງບາດນີ້? ຖືກກັນບັກໃຫຍ່ເລີຍແມ່ນບໍ່? ຮະ? ແມ່ນບໍ່? ເອົາ ອັນຊຸມວັນພະບໍ່ມາວັດ ມັນຊິໄປທາງອື່ນເດ້ ແມ່ນບໍ່ລະ? ຮະ ແຕ່ຊິຖືກຫຍັງບໍ່ເຈົ້າວ່າ? ຮະ? ໂອ້ຍ ໄປທົ່ວທີບແຫຼະວັນພະເນາະ ແມ່ນບໍ່ລະ? ລະວັງເດີ ອັນຊຸມວັນພະເນາະ ນີ້ໄປຫຼາຍຕາງ ນີ້ແຫຼະ ມັນບໍ່ຮູ້ເລື່ອງກັນ. ອັນມານີ້ ໂອ້ຍ ຈັກມັນບຸນ ບຸນຫຼາຍສາຍຍາວແມ່ນບໍ່? ຮະ ພໍ່ໃຫຍ່ຖຽນ ບຸນຫຼາຍສາຍຍາວເນາະ. ເກີດມາ ໂອ້ ວັນພະມີໂອກາດໄດ້ມາວັດ ຍັງຍ່າງມາວັດໄດ້ ຍັງມາໄດ້ຍິນພະສົງອົງເຈົ້າເພິ່ນສວດສາໄດ້ ຍັງມາໄດ້ຍິນທຳມະ ຍັງໄດ້ມີໂອກາດໄດ້ສະຫງົບຕັ້ງສະຕິຟັງນະ. ໂອ້ ຈັ່ງແມ່ນບຸນຫຼາຍເດີ ໂຍມໝູ່ສຸດສອກລູກເຈົ້າຂອງ ອະນຸໂມທະນາບຸນເຈົ້າຂອງ ອະນຸໂມທະນາບຸນຜູ້ອື່ນນຳ. ອັນຊີ້ປັບນີ້ ໂອ້ ມັນເປັນມົງຄົນ ທຳໂຕຂອງເຮົານີ້ແຫຼະໃຫ້ເປັນມົງຄົນ ບໍ່ຕ້ອງໄປຫາຂໍມົງຄົນ. ໄດ້ຍິນບໍ່ ອັນຊຸມຫູທັງຫຼາຍນັ້ນນະ? ຮະ? ໄປຫາມົງຄົນນຳພະພຸດທະຮູບ ໄປຫາມົງຄົນນຳຕົ້ນໄມ້ ໄປຫາມົງຄົນ ໂອ້ຍ ຕື່ນຂຶ້ນມາເພິ່ນຕົບໆໆໆ ອັນນັ້ນ ລວຍໆໆໆ ແຕ່ຊວຍແຫຼະ ຈະໄປລວຍຫາມາຫຍັງ? ມັນມີຢູ່ບໍ່? ອັນວັນສິນ ມັນອີນ້ອຍ ບໍ່ແມ່ນໄປຕີຕົ້ນບັກທຸລຽນ ຫຼືແມ່ໃຫຍ່ບົວໄປຕີບໍ່? ຮະ? ມັນຊິໄປຮູ້ຂີ້ໝາຫຍັງເນາະ ອັນຕົ້ນທຸລຽນ ເຂົາກໍຕາມພາສາເຂົາ ໝູ່ເຈົ້າຫົດນ້ຳເຂົາກໍຊຸ່ມແລ້ວເນາະ ໃສ່ປຸ໋ຍເຂົາກໍດີແລ້ວເນາະ ແມ່ນບໍ່ລະ? ຕັດແຕ່ງອັນນັ້ນອັນນີ້ເຂົາກໍດີໃຈແລ້ວ. ຕົ້ນໄມ້ມັນງາມຍ້ອນວ່າໝູ່ເຈົ້າໃຈດີຊັ້ນເດ້ຍາຍ. ຄັນໝູ່ເຈົ້າໃຈຮ້າຍໃຈບໍ່ດີນີ້ ໂອ້ຍ ມັນອອກມາກະຫຍູດກະຫຍີດນັ້ນນະ ບໍ່ຮູ້ຈັກບໍ່? ລອງບໍ່ເຊື່ອ ໃຫ້ບັກນ້ອຍໆສອງໂຕນັ້ນ ອັນພາມັນໄປສວນກໍໃຫ້ມັນໄປສວດ. ເອົ້າ ສຸໂຂ ພຸດທານັງ ອຸປາໂທ ໂອ້ຍ ຕົ້ນທຸລຽນມັນໄດ້ຍິນສຽງສວດ ສຸໂຂ ໂອ້ຍ ໂອ້ ຄືດີແທ້ ມັນກໍດີໃຈຕິລະບາດນີ້ບໍ່? ດອກກະບານເດ້ ອັນໜ່ວຍກະຕວງເດ້ ບາດນີ້ໄປໆມານີ້ ໂອ້ຍ ເທວະດາມາຊ່ອຍຮັກສາດູແລ ປັບນີ້ລົມມາກໍພັດອອກໜີ. ອັນນີ້ຫຍັງ ໄປຍາມໃດ ອັນຕົ້ນທຸລຽນເຫັນໜ້າຫ່ຽວນີ້ ມັນບໍ່ອຸ່ນໃຈດອກ ແມ່ນບໍ່ລະ? ເອົາ ບໍ່ເຊື່ອ ໝູ່ເຈົ້າວ່າໝາເຫັນຄົນໜ້າຫ່ຽວນີ້ ມັນຊິມັກບໍ່? ເອົາ ເອົາ ພະເຫັນໝູ່ເຈົ້າໜ້າຫ່ຽວມາວັດ ຖາມວ່າພະຊິດີໃຈນຳບໍ່? ຮະ? ຊິມີຄວາມສຸກບໍ່ພະ? ໂອ້ຍ ເອົາຫຍັງມາໃຫ້ກູອີກເນາະ ສຸຍຸສະຍະ ແມ່ນບໍ່ລະ? ກີ້ມັນມາແຕ່ກີ້ ມາໃໝ່ໆນະ ຫ້ວຍ ບັກອັນນີ້ມັນໄປເຜົາຖ່ານມາບໍ່? ເປັນຈັ່ງໃດດຽວນີ້ ມັນກໍຈັ່ງ ໂອ້ຍ ມັນເປັນຕາຍັງຄົນບໍ່ລະ? ອັນນັ້ນ ເພິ່ນຢູ່ວັດບັດໄປໆມາ ໂອ້ ຄາຖາເຂົ້າກົ້ນບາດມັນກໍໄດ້ຜົນຢູ່ເດ້ເນາະ. ມັນລາກຈິດຄົນຢູ່ນະ ຊົງຄືຄົນຂຶ້ນມາແດ່ ເຖິງຊິບໍ່ເຕັມກໍບໍ່ເປັນຫຍັງ ພໍໄດ້ໃຊ້ໄປກ່ອນ ໄລ່ໄປໄລ່ມານະ ປັບໄປປັບມາ ກໍຊິເຂົ້າທີ່ເຂົ້າທາງດອກ. ໂອ້ ນີ້ແຫຼະ ອັນດຽວກັນນັ້ນນະ ເຂົາທຳວິໄຈມາແລ້ວຊັ້ນເດ້ ເວົ້າຢູ່ນີ້ ແມ່ນຫຼວງພໍ່ເວົ້າເອົາ ເຂົາທຳວິໄຈລະດັບມະຫາວິທະຍາໄລ ເຂົາໄປເປີດເພງຄລາສສິກ ເພງຄລາສສິກໃຫ້ພືດຕົ້ນໄມ້ທີ່ເຂົາປູກນັ້ນຟັງ ພໍຟັງໄປນະ ໂອ້ ເຂົາໄປທຳວິໄຈ ເຂົາຈັບກ້ອງເລີຍ ກ້ອງຈັບໄປເລີຍ ຕົ້ນໄມ້ມັນກໍເຕັ້ນຄືກັນ ມັນເຕັ້ນເປັນຈັງຫວະ ເປັນຈັງຫວະ ໂອ້ ບໍ່ແປກເປັນຫຍັງ ເຂົາຝຶກຊ້າງ ຝຶກເສືອ ຝຶກໝູ ຝຶກໝາ ຝຶກກາ ຝຶກໄກ່ ມັນເຕັ້ນເປັນນຳຈັງຫວະນະ ໂອ້ຍ ມັນມີດົນຕີໃນຫົວໃຈ ມັນມີຄວາມສຸກໃຈ ທຸກຢ່າງມັນຕ້ອງການຊັ້ນຢູ່ແລ້ວ ໄປໆມານະປັບ ພໍອອກຍາມອອກດອກກໍດອກໂຕ່ງ ດອກໃຫຍ່ກວ່າເຂົາ ອອກໜ່ວຍກໍໜ່ວຍໃຫຍ່ກວ່າເຂົາ ສົມບູນກວ່າເຂົາ. ບາດອີກອັນໜຶ່ງ ບາດນີ້ ເປີດສຽງດ່າໃສ່ມັນ ກໍເປີດສຽງດ່າໃສ່ມັນ ໄປໆມານີ້ ກະຫຍູດກະຫຍຽດ ດອກກໍບໍ່ເປັນດອກ ໜ່ວຍກໍບໍ່ເປັນໜ່ວຍ ບາດນີ້ໄປໆມານີ້ ໂອ້ ຫ້ວຍ ມັນເປັນຜົນນີ້ ເຂົາທົດລອງຢູ່ຫຼາຍປີເດ້ ທົດລອງຕໍ່ເນື່ອງ ຕໍ່ເນື່ອງ ວ່າມັນຊິເປັນຈັ່ງໃດແທ້ໆ. ໂອ້ ທຳມະຊາດຕອນນີ້ມັນຕ້ອງການອະໄລ? ຕ້ອງການຄວາມດີຄວາມງາມ ຕ້ອງການຄວາມສຸກ. ອັນໝູ່ເຮົາກໍຄືກັນໂຍມເດີ ໄດ້ຍິນບໍ່ລະຍາຍ? ຢາກໃຫ້ໝາກທຸລຽນງາມ ບໍ່ຍາກຫຍັງ ຢ່າຈົ່ມໃຫ້ພໍ່ໃຫຍ່ເທົ່ານັ້ນລະ ເຊົາຈົ່ມໃຫ້ພໍ່ໃຫຍ່ ເຊົາໄປດ່າສຽດໃສ່ຕົ້ນໝາກທຸລຽນ ເຊົາເວົ້າພື້ນເຂົາເທົ່ານັ້ນ. ໃຈດີໃຈງາມຈັ່ງຄ່ອຍໄປສວນນັ້ນ ຄັນໃຈບໍ່ດີດຶງອັດຢູ່ໃນເຮືອນນັ້ນນະ ຢ່າໄປຫາເຜີຍແຜ່ ບໍ່ແມ່ນແນວດອກ. ຄືກັນນັ້ນແຫຼະ ໝູ່ເຈົ້າເອີ້ນເດີ ຍາຍ ແມ່ຊີ ມື້ໃດຄຽດໃຫ້ເຂົານີ້ ຢ່າອອກຈາກຫ້ອງ. ຢ່າອອກຈາກຫ້ອງວ່າຊັ້ນ. ໂອ້ຍ ບໍ່ດີເວີຍມື້ນີ້ ຢ່າໄປເອົາໄປໜ້າໄປຫາຄົນດອກ ຈະອາຍເຂົາເນາະ. ບໍ່ແມ່ນແນວດອກ ກູຊິອັດມຶງຢູ່ນີ້ລະ ເອົາມຶງຢູ່ນີ້ເດີ ມຶງມີປັນຍາບໍ່? ໄປມາແລ້ວເດ້ບັດ ໂອ້ ໃຈດີໃຈງາມ ຈັ່ງຄ່ອຍເປີດປະຕູອອກມາ ປ່ອງຢ້ຽມອອກມາ ອ້າວ ໄປສະເໜີໜ້າກັບຄົນໄດ້ບັດນີ້ ແມ່ນບໍ່ລະ? ຄືກັນນີ້ແຫຼະ. ມັນມັກແນວດີແນວງາມເດ້ ບໍ່ແມ່ນແນວຂີ້ຮ້າຍດອກ ໃນໂລກນີ້. ເອົາ ພໍເຂົ້າໃຈເນາະ? ຮະ ພໍເຂົ້າໃຈແມ່ນບໍ່? ຄັນພໍເຂົ້າໃຈກໍໄປຫາຢູ່ຫາກິນບາດນີ້. ລົງໄດ້ບໍ່ຈັ່ງຊີ້? ຮະ ລົງໄດ້ບໍ່ຈັ່ງຊີ້? ໄປຕັ້ງທ່າປານນັ້ນ ພາສາເວົ້າໃຫ້ຄົນຟັງ. ໂອ້ຍ ໂອ້ຍ ກໍເປັນຫຍັງບໍ່ໄດ້ ກໍຄືຈັ່ງເວົ້າຈົນແລ້ວຊັ້ນນີ້. ຄັນຖາມວ່າຄວາມເຂົ້າໃຈບໍ່ບາດນີ້? ຮະ ອັນຫຼວງພໍ່ເວົ້າຈັ່ງຊີ້ກັບຫຼວງພໍ່ຕັ້ງນະໂມນີ້ ອັນໃດຄືກວ່າກັນ? ອັນໃດຟັງງ່າຍກວ່າກັນ? ກໍງ່າຍໝົດນັ້ນລະ ຄົນເວົ້າເປັນເວີຍເນາະ. ຫວ່າງໜຶ່ງ ອາຈານເຈົ້າອາວາດເພິ່ນວ່າຫຍັງ ຕຽມງານນະ. ໝູ່ເຈົ້າຊິມາຕຽມງານນຳເພິ່ນມື້ໃດ? ຮະ ແຕ່ບ້ານເຮົາແໝ ຫຼວງພໍ່ຢາກເຫັນພາບເດ້ ໄອ້ນາ ໄວ້ນາ ເອີ້ນໝູ່ມາໄວ້ຫຼາຍໆຄົນນະ. ເຮັດຈັ່ງໃດ? ເອົ້າ ລົງຂວງ ລົງຂວງ ເຮົາວ່າ ຮູ້ຈັກລົງຂວງຢູ່ບໍ່? ໂບລານ ໃຫ້ມັນຄືງານແໝ ຄືຈັ່ງຕຽມງານນະ. ມານັ່ງຢູ່ສາລາແລ້ວ ພາກັນຫຍັງ ມີຫຍັງເຮັດກໍເຮັດຊ່ອຍກັນ ອັນນັ້ນອັນນີ້ ຍັງບໍ່ທັນລົງໂຕນະ ຕຽມອຸປະກອນທີ່ຍັງໄມ່ລຽບຮ້ອຍ ໃຫ້ມັນລຽບຮ້ອຍ ມັນລົງໂຕທີ່ສຸດ. ບໍ່ຫຼາຍເດ້ ເວລາບໍ່ຫຼາຍ ຫຼວງພໍ່ໃຫ້ເວລາບໍ່ເກີນ 20 ມື້ ໃນການຕຽມງານ. ມັນມີສ່ຳນີ້ແຫຼະ ເວລາທີ່ເຮົາຕຽມງານ ນອກນັ້ນ ອັນນັ້ນອັນນີ້ ເພື່ອຂາດເພື່ອເຫຼືອຫັ້ນນະ. ແຕ່ວ່າເຮັດດ້ວຍຄວາມສຸກໃຈ ດ້ວຍຄວາມເປັນບຸນເປັນກຸສົນ ທຳດ້ວຍຄວາມມີສະຕິ ມີປັນຍາ. ຢ່າໄປເຮັດດ້ວຍອະຄະຕິເດີ ເຮັດວຽກນະ ເຮັດໃຫ້ເຈົ້າຂອງເດ້ ບໍ່ແມ່ນເຮັດແຕ່ງເຈົ້າຂອງ ບໍ່ແມ່ນເຮັດແຕ່ງໃຫ້ອາຈານເຈົ້າອາວາດ ບໍ່ໄດ້ແຕ່ງໃຫ້ຫຼວງພໍ່ ບໍ່ໄດ້ແຕ່ງໃຫ້ວັດພູຝ້າຍ ບໍ່ແມ່ນ ແຕ່ງເຈົ້າຂອງຊີ້. ງານນັ້ນນະ ແຕ່ງກາຍແຕ່ງໃຈເຈົ້າຂອງວ່າເປັນຈັ່ງໃດ. ຫຼວງພໍ່ກໍບອກໄວ້ຕະຫຼອດນັ້ນລະ ການທຳໜ້າທີ່ ການທຳງານຂອງເຮົາຄືການແຕ່ງເຈົ້າຂອງ. ເມື່ອເຮົາຊິແຕ່ງເຈົ້າຂອງຈັ່ງໃດ? ກໍມີຫຍັງຊິແຕ່ງຖືກ? ມີກະຈົກແມ່ນບໍ່? ມີຕົວສ່ອງ ຕົວສ່ອງສະທ້ອນອອກມາໃຫ້ເຮົາເບິ່ງ ເຮົາຈັ່ງແຕ່ງຂຽນຄິ້ວຖືກເດ້. ຄັນຊັ້ນຂຽນບໍ່ຖືກເດ້ ໝູ່ເຈົ້າ ໂອ້ຍ ມັນກໍໄປທົ່ວທີບແລ້ວ ມັນບໍ່ມີຕົວສ່ອງເນາະ. ອັນດຽວກັນ ອັນການກະທຳມານັ້ນ ຄືມາທຳໜ້າທີ່ເຈົ້າຂອງ ມາແຕ່ງເຈົ້າຂອງ ແຕ່ງເຈົ້າຂອງ. ໄອ້ໂຕຫຍັງ? ໂຕຄວາມມີສະຕິມີປັນຍາໂຕນີ້ແຫຼະ ຄືກະຈົກສ່ອງ ສ່ອງສະທ້ອນມາໃຫ້ໝູ່ເຮົາເຫັນ. ເປັນກາງ ຄວາມເປັນກາງໂຕນີ້ມັນສະທ້ອນມາໃຫ້ໝູ່ເຮົາເຫັນໃນການທຳໜ້າທີ່. ນັ້ນກໍເບິ່ງກັນ ຊ່ອຍກັນເລັ່ງ ລີບເລັ່ງ ໂດຍສະເພາະກອງອຳນວຍການ ເລີ່ມຕັ້ງໄດ້ແລ້ວ ຕັ້ງ ໃຫ້ເຂົ້າທີ່ເຂົ້າທາງ. ວັນທີເທົ່າໃດ? ວັນທີ 9 ໂອ້ ວັນທີ 14 ເນາະ ວັນເສົານີ້ກົມສິນເຂົາຈະມາ ຜອ ກົມສິນກໍຈະມາ. ມາກໍບໍ່ມີຫຍັງມາກມາຍດອກ ມີຫຍັງກໍຕ້ອນຮັບກັນເບິ່ງກັນຫັ້ນນະ. ມາ 3 ໂມງເຊົ້ານະ 3 ໂມງເຊົ້າ ຫຼວງພໍ່ສັນເຂົ້າບໍ່ທັນແລ້ວຢູ່. ເຮັດຈັ່ງໃດຊິທັນ? ທາງໜຶ່ງຊິໄປຄາສັນເຂົ້າ ທາງໜຶ່ງເຂົາກໍມາສະເພາະຂອງເຂົາ ເຮັດຈັ່ງໃດມັນຊິທັນກັນ? ກໍເລັວຈັກໜ່ອຍນະ ເຂົ້າໃຈບໍ່? ຮູ້ເລື່ອງກັນ. ມື້ວັນທີ 14 ນັ້ນນະ ກົມສິນເຂົາຈະມາ ແລ້ວກໍມາຜູ້ດຽວສອງຄົນເຂົານັ້ນລະນະ ມາແຈ້ງມາຫຍັງຊື່ໆ ບໍ່ໄດ້ມີຫຍັງມາກມາຍ ແຕ່ວ່າຖາມ ກໍເປັນເລື່ອງດີເລື່ອງງາມຢູ່ດອກ ໃຫ້ມັນເຂົ້າທີ່ເຂົ້າທາງ ລົງຮ່ອງລົງຮອຍກັນ ເຮົາກໍມາຕາມໜ້າທີ່ຂອງເຂົາ. ໝູ່ເຮົາກໍທຳໜ້າທີ່ຂອງໝູ່ເຮົາ ເພາະມັນກ້າວໄປໜ້າ ມັນເດີນໄປໜ້າ ມັນບໍ່ໄດ້ຖອຍຫຼັງ. ມັນເຂົ້າໃຈຮັບຮູ້ນຳກັນ ໃຫ້ເຈົ້າອາວາດເພິ່ນເຮັດໜັງສືແຈ້ງ ແຈ້ງ ເລື່ອງແຈ້ງເພື່ອຊາບເນາະ ແມ່ນບໍ່? ແຈ້ງເພື່ອຊາບ ຫຼືຊິເຊີນເຂົານຳກໍດີ ສອງສະບັບເລີຍກໍໄດ້ ເຊີນ ຜອ ເອົາມາຮ່ວມງານເຮົາ ບວງສວງວັນທີ ພວກເຮົາໃຊ້ສະຖານທີ່ເຂົາ ໃນໂຕປາສາດຫັ້ນນະ ຕອນບວງສວງ. ແຕ່ວ່າບໍ່ຕ້ອງເຮັດໜັງສືຂໍອະນຸຍາດດອກ ແຈ້ງໃຫ້ຊາບກໍພໍ. ໄປເຊີນເຂົານຳກໍດີ ສອງຢ່າງ ໄດ້ຮັບຊາບນຳກັນ. ສ່ວນວັນທີ 16 ເຮົາປະຊຸມກັນ ໝູ່ເຮົາກໍມາປະຊຸມນຳກັນໝົດບ້ານນັ້ນລະ. ຢ່າໄປວ່າຜູ້ນັ້ນມາ ຜູ້ນີ້ມາແລ້ວກໍແລ້ວ ບໍ່ແມ່ນເດ້. ໃຫ້ມາຟັງນຳກັນ ມາເວົ້ານຳກັນ ມາວ່ານຳກັນ. ຫຼວງພໍ່ກໍຢາກເຫັນຈັ່ງຊັ້ນ ຮ່ວມໄມ້ຮ່ວມມືບົ່ງບອກ ພີ່ນ້ອງເພິ່ນມາປະຊຸມຕ່າງບ້ານເດ້. ແຕ່ບ້ານໝູ່ເຮົານີ້ມິດຊີລີ ຫາຫຍັງກໍບໍ່ພໍ້ ໝາຍຄວາມວ່າຈັ່ງໃດ? ເພິ່ນຕ້ອງວ່າຊັ້ນ. ທີ່ຈິງກໍທັງໝົດນັ້ນລະ ໄທພູຝ້າຍເຮົາ ໄທວັດພູຝ້າຍ ຊາວວັດພູຝ້າຍເຮົານະ ມາປະຊຸມນຳກັນວັນທີ 16 ນີ້ ມາຮັບຮູ້ນຳກັນນະ. ເວົ້າກັນຈັ່ງໃດ ທີ່ຈິງກໍເປັນໄປໂດຍດີຢ່າງທີ່ຜ່ານມາ. ເຈົ້າໜ້າທີ່ຕ່າງໆ ໜ່ວຍງານຕ່າງໆ ເຂົາໃຫ້ຄວາມຮ່ວມມື ອັນໝູ່ເຮົາກໍຄືກັນ ມາຮ່ວມມືກັນ ຮ່ວມໄມ້ຮ່ວມມື ຊ່ອຍເຫຼືອກັນ ພໍເຖິງການເຖິງເວລາເຖິງງານ ເຖິງກາລະໂອກາດຕົງນີ້ ເຮົາກໍມາຮ່ວມກັນກະທຳບຳເພັນໃຫ້ມັນສຳເລັດປະໂຫຍດໄປ ປະຄັບປະຄອງບ້ານເມືອງ. ໂລກນີ້ຍັງຕ້ອງການ ຍັງປະສົງ ຄັນໝູ່ເຮົາບໍ່ເຮັດບໍ່ທຳຊີ້ ມັນກໍໄປຍາກ. ຍັງຢູ່ບໍ່ຈັກບ່ອນເດ້ໂຍມ ຍັງຢູ່ບໍ່ຈັກບ່ອນດອກ. ຄຸມື້ນີ້ກໍຄືວ່າມັນກໍຫຼາຍຢ່າງຢູ່ ແຕ່ວ່າອັນທີ່ຊິເຮັດເປັນກິດຈະລັກສະນະແທ້ໆ ມັນກໍຍາກຢູ່. ຄັນໝູ່ເຮົາລອງເບິ່ງ ມາເຮັດມາຊ່ອຍມາທຳກັນ ຮ່ວມກັນ ຮ່ວມໄມ້ຮ່ວມມືເປັນໜຶ່ງອັນດຽວກັນ. ອັນໃດຂາດເຫຼືອຈັ່ງໃດກໍຄຸຍກັນນະ ປະສານກັນ ບອກກ່າວກັນ ອີ່ຫຍັງຕ່າງໆ. ຫຼວງພໍ່ກໍອະນຸໂມທະນານຳ ຖືວ່າອັນຫຍັງກໍດິນນີ້ແລ້ວເນາະ. ຮະ? ຄ່າດິນຍັງຢູ່ 10,000 ແມ່ນຍັງ 10,000 ຄ່າລົດຄັບຜົມ. ໂອ້ ເອົາເຕັມເລີຍບໍ່ດຽວນີ້? ຄັບ. ແມ່ມຶງຫວາ ຄືຄັກແທ້ຫວາ. ບໍ່ອັນນັ້ນເດີ ບໍ່ລາຄາອັນເຄິ່ງພັດເລີຍບໍ່? ອັນລັດຖະບານເຂົາຈຶ່ງວ່າເຄິ່ງພັດຫວາ ອັນນີ້ຄືບໍ່ເຄິ່ງວັດແດ່ຫວາ ນະ. ເອີຍ ເວົ້າບໍ່ເປັນເວີຍ ເຈົ້າອາວາດນີ້ ເຄິ່ງວັດວ່າຊັ້ນ. ມັນຈັ່ງຊິໄປຊິມາໄດ້ ອັນນີ້ຈະເອົາເຕັມອັນຍັດ ໂອ້ຍ ຜູ້ໃດພາວ່າ ນະ. ເພາະວ່າຫຍັງ? ດິນກໍບໍ່ໄດ້ຊື້ເວີຍ ແມ່ນບໍ່? ດິນກໍບໍ່ໄດ້ຊື້ເວີຍ ໃຕ້ໂຕະເທິງໂຕະກໍບໍ່ມີ ກໍຍັງຊິມາເອົາເຕັມ ກໍຊິໂພດ. ນຳຊ້ຳເອົາຄືນມານະ ເອົາຄືນມາ ຄືນມາຫຍັງ? ເອົາຄືນມາ ໝູ່ເຮົານັ້ນລະຊິໄດ້ປະໂຫຍດຫຼາຍກວ່າໝູ່ ບໍ່ແມ່ນແຕ່ອື່ນຊິໄດ້ເວົ້າຢູ່ນີ້. ມັນຕ້ອງຈັ່ງຊັ້ນເດ້. ຮູ້ເລື່ອງ. ອັນໂຍມກໍເວົ້າແທນພະນຳແດ່ ຊິມາກຶກຍາມນີ້ມັນບໍ່ແມ່ນແນວດອກ ເຂົ້າໃຈບໍ່? ໄອ້ເຕ້ ເອີຍ ຫາມຶງເອີຍ ໂອ້ ແທນພະແດ່ແມ່ເວີຍ. ຄັນບໍ່ຊັ້ນກະຕ້ອງຫາມາ ຫາມາໃຫ້ມາແລ້ວກັນວ່າຊັ້ນ. ເພິ່ນວ່າເຫຼືອ 10,000 ຊັ້ນ ໂອ້ຍ ທີ່ຈິງວ່າມັນແລ້ວ ຫຼວງພໍ່ກໍດີໃຈວ່າມັນແລ້ວຊະເດ້ ດຽວນີ້. ນ້ຳມັນ ໂອ້ຍ ພໍ່ແມ່ເນາະ ມັນຂຶ້ນຄັກຂຶ້ນແນ່ເວີຍ. ເອົາ ສູ້ໄປລະ ເຮັດຈັ່ງໃດ ເຮົາເກີດມາແລ້ວເດ້. ສູ້ໄປ ຢ່າທໍ້ຢ່າຖອຍ. ໄດ້ຈັກໜ່ອຍ ຄັນວ່າເຮົາສູ້ບໍ່ຖອຍ ມັນກໍລ້າກໍຖອຍກໍເຊົາໄປດອກ ອັນແນວຕ່າງໆກໍໄດ້. ເອົາ ຈາກນີ້ໄປແຜ່ກະແສບຸນອຸທິດກຸສົນຄຸນງາມຄວາມດີ ເປັນກັນລະປະນາຜົນແດ່ບັນພະຊົນ ພໍ່ແມ່ປູ່ຍ່າຕາຍາຍ ສັບພະສັດທຸກທົ່ວໜ້າ ຖ້ວຍເທບເທວາ ຜູ້ມີສຳມາທິດຖິທັງຫຼາຍ ຮ່ວມອະນຸໂມທະນາການ ເປັນຜູ້ມີສ່ວນໃນບຸນກຸສົນກັບເຮົາສືບຕໍ່ໄປ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ຫ້ວງນ້ຳທີ່ເຕັມຍ່ອມຍັງສະໝຸດສາຄອນໃຫ້ບໍລິບູນໄດ້. ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ທານທີ່ທ່ານອຸທິດໃຫ້ແລ້ວໃນໂລກນີ້ ຍ່ອມສຳເລັດປະໂຫຍດແກ່ຜູ້ທີ່ລະໂລກນີ້ໄປແລ້ວໄດ້ນັ້ນ. ອິດຊິຕັງ ປັດຖິຕັງ ຕຸມຫັງ ຂໍອິດຖະຜົນທີ່ທ່ານປາດຖະໜາແລ້ວ ຂິບປະເມວະ ສະມິດຈະຕຸ ຈົ່ງສຳເລັດໂດຍຊະພລັນ. ສັບເພ ປູເຣນຕຸ ສັງກັບປາ ຂໍຄວາມດຳລິຈົ່ງເຕັມທີ່. ຈັນໂທ ປັນນະຣະໂສ ຍະຖາ ເໝືອນພະຈັນໃນວັນເພັນ. ມະນີໂຊຕິຣະໂສ ຍະຖາ ເໝືອນແກ້ວມະນີອັນສະຫວ່າງ ຄວນຍິນດີ. ອາຍຸໂນ ພະລະໂທ ທີໂຣ ຜູ້ມີປັນຍາໃຫ້ອາຍຸໃຫ້ກຳລັງ. ວັນນະໂທ ປະຕິພານະໂທ ໃຫ້ວັນນະໃຫ້ປະຕິພານ. ສຸຂັດສະ ດາຕາ ເມທາວີ ຜູ້ມີປັນຍາໃຫ້ຄວາມສຸກ. ສຸຂັງ ໂສ ອະທິຄັດຈະຕິ ຍ່ອມໄດ້ປະສົບສຸກ. ອາຍຸງ ທັດຖວາ ພະລັງ ວັນນັງ ສຸຂັນຈະ ປະຕິພານະໂທ ບຸກຄົນຜູ້ໃຫ້ອາຍຸ ພະລະ ວັນນະ ສຸຂະ ແລະ ປະຕິພານ. ດີຄາຍຸ ຍະສະວາ ໂຫຕິ ຍະຖາ ຍະຕຸປະປັດຈະຕິຕິ ບັງເກີດໃນທີ່ໃດໆ ຍ່ອມເປັນຜູ້ມີອາຍຸຍືນ ມີຍົດໃນທີ່ນັ້ນໆ ດັ່ງນີ້ແລ. ພະວະຕຸ ສັບພະມັງຄະລັງ ຂໍສັບພະຈົ່ງມີແກ່ທ່ານ. ຣັກຂັນຕຸ ສັບພະເທວະຕາ ຂໍເຫຼົ່າເທວະດາ ສັບພະພຸດທານຸພາເວນະ ດ້ວຍອານຸພາບແຫ່ງພະພຸດທະເຈົ້າທັງປວງ. ສັບພະທຳມານຸພາເວນະ ດ້ວຍອານຸພາບແຫ່ງພະທຳທັງປວງ. ສັບພະສັງຄານຸພາເວນະ ດ້ວຍອານຸພາບແຫ່ງພະສົງທັງປວງ. ສະດາ ໂສດຖີ ພະວັນຕຸເຕ ຂໍຄວາມສະຫວັດດີທັງຫຼາຍ ຈົ່ງມີແກ່ທ່ານທຸກເມື່ອເທີນ. ມາໄຫວ້ພະພ້ອມກັນ. ອະລະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ອະທິຖານທຳພ້ອມກັນ. ອັນຊະລີ. ຈົ່ງກະທຳການດ້ວຍຄວາມພໍໃຈຍິນດີ ຢ່າທຳດ້ວຍຄວາມຢາກ. ຈົ່ງກະທຳການດ້ວຍຄວາມຮັກ ຢ່າທຳດ້ວຍຄວາມໂລບ. ຈົ່ງກະທຳການດ້ວຍຄວາມຮູ້, ຢ່າທຳດ້ວຍຄວາມຫຼົງ. ຈົ່ງກະທຳການທຸກຊະນິດດ້ວຍຈິດບໍລິສຸດ. ວ່າພ້ອມກັນ ໜຶ່ງ ສອງ ສາມ. ເອົ້າ ມັນຄືຈັ່ງສັ່ນໆເນີ. ເອົາ ພ້ອມກັນ. ຈົ່ງກະທຳການດ້ວຍຄວາມຍິນດີພໍໃຈ, ຢ່າທຳດ້ວຍຄວາມຢາກ. ຈົ່ງກະທຳການດ້ວຍຄວາມຮັກ, ຢ່າທຳດ້ວຍຄວາມໂລບ. ຈົ່ງກະທຳການດ້ວຍຄວາມຮູ້, ຢ່າທຳດ້ວຍຄວາມຫຼົງ. ຈົ່ງກະທຳການທຸກຊະນິດດ້ວຍຈິດບໍລິສຸດ. ນີ້ມາສາທຸອີ່ຫຍັງ ເຈົ້າຂອງບໍ່ເວົ້າ. ໂອ້ຍ ຫາເລີດກິນເອົາສຸທີບ. ໂອ້ ຫາໄປ ໄປ ໄປ. ເຊັກດູເດີ ອະໄລທີ່ຍັງໄມ່ລົງຕົວ. ອົບອຸ່ນບຸນຮັກສາ ລັດຕະນະຄຸ້ມຄອງ ເຢັນຕະຫຼອດການ. ມື້ແລງຊິຖາມອີກ ມັນຊິຈື່ບໍ່?